ະບາຍດີ ສະຫວັດດີທຸກຄົນ. ເອົາ ໃນຄ່ຳຄືນນີ້ ຈະຮ່ວມນະມັດສະການພະເຈົ້າພະເຢຊູຄຣິດດ້ວຍກັນເນາະ. ຕອນທີ່ຍັງນ້ອຍນະ ເຮົາໄດ້ຍິນຢູ່ສະເໝີແມ່ນບໍ່ວ່າ ກິນເຂົ້າແລ້ວຕ້ອງຫຍັງ? ຕ້ອງໄປຮຽນໜັງສື ຕ້ອງໄປເຮັດໂຮມເວີກ ຮຽນໜັງສື. ຫຼາຍຄົນກໍກິນເຂົ້າແລ້ວກໍ ເອົາ ໄປເບິ່ງທີວີ ໄປສູບຢາ ໄປຫຍັງ ເດັກນ້ອຍກໍໄປຫຼິ້ນເກມ ເບິ່ງທີວີ ຫຼິ້ນມືຖື. ແຕ່ສຳລັບຊີວິດຂອງບັນດາຜູ້ເຊື່ອໃນອົງພະເຢຊູຄຣິດທັງຫຼາຍ ກິນເຂົ້າແລ້ວແຕ່ລະມື້ແຕ່ລະວັນກໍມາລວມຕົວກັນເນາະ ສຶກສາພະຄຳຂອງພະເຈົ້າ ບໍ່ວ່າໃນຜ່ານໂຊຊຽວມີເດຍແບບໃດ ໃນເຟສບຸກ ໃນກຸ່ມລາຍຕ່າງໆ ກຸ່ມແມັດເຊັນເຈີ ກຸ່ມ ບໍ່ຮູ້ວ່າສະໄໝຍັງໃຊ້ບໍ່ ກຸ່ມສະໄກເນາະ ຫຼືວ່າໃນຊູມເນາະ ຢູ່ທີ່ສະຖານທີ່ໃດສະຖານທີ່ໜຶ່ງ. ອັນນີ້ຄືຊີວິດປະຈຳວັນຂອງພວກເຮົາເນາະ ເຮົາຕ້ອງໄດ້ລວມຕົວກັນສະແຫວງຫາພະພັກຂອງພະເຈົ້າ. ເອົາ ເຮົາຈະນະມັດສະການພະເຈົ້າ ດຽວກໍແບ່ງປັນເນາະ. ເອົາ ຟັງນະມັດສະການພະເຈົ້າໄປນຳກັນຈັກໜ້ອຍໜຶ່ງ. ຂ້າຈະຮັກ ແລະ ບູຊານະ ຂ້າຈະຮັກ ແລະ ບູຊາເນາະ. ເອົາ ຟັງເພງໄປນຳກັນລະກັນ ບໍ່ຟ້າວບໍ່ຟັງເນາະ ຄ່ອຍໆໄປ ຄ່ອຍໄປ ລົມກັນໄປ ຄຸຍກັນໄປ ບໍ່ຟ້າວບໍ່ຟັງດອກເນາະ. ຂອບຄຸນພະເຢຊູ. ດຽວ ອັນນ່າ ໂອເຄ ເອົາເນາະ ກໍຈະເປີດເພງນະມັດສະການພະເຈົ້າ. ເອແມນ ເອແມນ. ເອົາເລີຍ. ຜູ້ຊົງດຳລົງການເວລາ ຢາກຈະເຫັນພະພັກຜູ້ເປັນທີ່ຮັກຂອງຂ້າ ຂ້າປາດຖະໜາໄດ້ຢູ່ໃກ້ຊິດໃນຄວາມງາມ ຢາກຈະນັ່ງໃກ້ຊິດພະພັກພະເຢຊູ ຢູ່ຕົງໜ້າພະພັກຜູ້ເປັນທີ່ຮັກຂອງຂ້າ ໜຶ່ງວັນນີ້ໄດ້ຢູ່ໃກ້ຊິດ ດີກວ່າພັນວັນໃນທີ່ໃດໆ ຂ້າຈະຮັກ ແລະ ບູຊາ ນະມັດສະການ ຈະໄມ່ຂໍໄປໄກຫ່າງຈາກພະພັກ ຂ້າຈະຮັກ ແລະ ບູຊາ ນະມັດສະການ ຢູ່ຕົງນີ້ພະບາດພະອົງ. ເອແມນ ເອແມນ. ດື່ມນ້ຳກັນເດີ. ທີ່ຮັກຂອງຂ້າ ຂ້າປາດຖະໜາໄດ້ຢູ່ໃກ້ຊິດທີ່ນີ້ໃນຄວາມງາມ ຈະນັ່ງບົນໃກ້ທີ່ເບື້ອງພະບາດຂອງພະເຢຊູ ຢູ່ຕົງໜ້າພະພັກຜູ້ເປັນທີ່ຮັກຂອງຂ້າ ພຽງໜຶ່ງວັນນີ້ໄດ້ຢູ່ໃກ້ຊິດ ກໍດີກວ່າ ທັນບັນໃນທີ່ໃດໆ ຂ້າຈະຮັກ ແລະ ບູຊາ ນະມັດສະການ ຈະໄມ່ຂໍໄປໄກຫ່າງຈາກພະພັດ ຂ້າຈະຮັກ ແລະ ບູຊາ ນະມັດສະການ ຢູ່ຕົງນີ້ທີ່ພະບາດພະອົງ ຈະຮັກ ແລະ ບູຊາ ນະມັດສະການ ຈະໄມ່ຂໍໄປໄກຫ່າງຈາກພະພັດ ຂ້າຈະຮັກ ແລະ ບູຊາ ນະມັດສະການ ພະອົງ. ນະມັດສະການ ຂໍໄປໄກຫ່າງຈາກພະພັດ ຂ້າຈະຮັກ ແລະ ບູຊາ ຢູ່ຕົງນີ້ທີ່ພະບາດພະອົງ ແລະ ບູຊາ ນະມັດສະການ ໄມ່ຂໍໄປໄກຫ່າງຈາກພະພັດ ແລະ ບູຊາ ນະມັດສະການ ຕົງນີ້ທີ່ພະບາດພະອົງ. ເອເມນ ເອເມນ ເອເມນ. ໂອເຄ ພໍດີເປີດ ພໍດີຈົບເນາະ. ເອົາ ເໝາະສົມ. ສະບາຍດີ ສະບາຍດີ. ໂອເຄ ຂອບຄຸນພະເຈົ້າ. ພັກນິດ ພັກຜ່ອນກ່ອນແຕ່ຕົງນີ້. ສະບາຍດີ ສະບາຍດີພີ່ນ້ອງທີ່ຮັກທຸກຄົນເນາະ. ບໍ່ວ່າຈະຢູ່ແຫ່ງຫົນໃດ ຢູ່ທາງລາວ ທາງໄທ ຫຼືທາງປະເທດໃດ ຈັງຫວັດໃດ ແຂວງໃດ ສະບາຍດີ ສະບາຍດີເນາະ. ສະຫວັດດີ ສະບາຍດີທຸກຄົນເນາະ. ສະບາຍດີພີ່ນ້ອງຈາກທາງປະເທດລາວ ສະບາຍດີພີ່ນ້ອງເນາະ ຈາກວໍຊິງຕັນ. ເອົາ ຂອບຄຸນພະເຢຊູເນາະ. ກໍຄືເວົ້າຫັ້ນແຫຼະ ທີ່ຜ່ານມານີ້ ຕັ້ງແຕ່ຍັງນ້ອຍໆນີ້ ເຮົາໄດ້ຍິນພໍ່ແມ່ ຫຼື ຜູ້ໃຫຍ່ເວົ້າຢູ່ສະເໝີເນາະ ກິນເຂົ້າແລ້ວ ຕ້ອງຊອກອ່ານຮຽນ ຮຽນໜັງສື ວ່າຈັ່ງຊັ້ນແຫຼະເນາະ. ແນ່ນອນ ພວກເຮົາປັດຈຸບັນນີ້ກໍຫຼາຍຄົນກໍຍັງປະຕິບັດຢູ່ເນາະ ລູກຫຼານຄົນລຸ້ນໃໝ່ກິນເຂົ້າແລ້ວກໍຕ້ອງ ແນ່ນອນກໍເອົາໃຈໃສ່ເລື່ອງການສຶກສາຮ່ຳຮຽນດ້ວຍ. ແຕ່ສ່ວນຫຼາຍ ຄົນສ່ວນຫຼາຍນະ ກິນເຂົ້າແລ້ວເບິ່ງທີວີ ແຕ່ເຮົານີ້ ເບິ່ງກະເປັນຍາມ ເປັນບາງຄັ້ງບາງຄາວເບິ່ງໃນສິ່ງທີ່ເໝາະສົມເນາະ ອາດຈະເບິ່ງຂ່າວບາງສິ່ງບາງຢ່າງ ມີການເຄື່ອນໄຫວອັນໃດ ປ່ຽນແປງອັນໃດໃນໂລກສັງຄົມກະບໍ່ວ່າກັນເນາະ. ສະບາຍດີ ສະຫວັດດີ ສະບາຍດີພີ່ນົນ ເອົາ ອ່ານວ່າໄງພາສາໄທ? ພີ່ບົນບໍ ບົນພິ ໂອ້ຍ ໂອ້ ດຽວນະ ຍັງຕັ້ງໃຈອ່ານຢູ່. ນົນບໍ ຄືບົນ ລິພົນບໍ? ເອົາ ຈັ່ງໃດກໍແລ້ວແຕ່ເນາະ. ຂອບຄຸນພະເຈົ້າ. ທັກທາຍກັນ ກະພາສາໄທກະບໍ່ໄດ້ 100% ເນາະ. ກໍຝຶກຢູ່ ຝຶກອ່ານ ຝຶກຮຽນ ຝຶກຂຽນ ເພາະວ່າກໍໄດ້ພົວພັນກັບພີ່ນ້ອງລາວໄທເນາະ. ສະບາຍດີ ຈັນທອນ ມື້ຄືນນີ້ວານນີ້ກໍເຫັນ ອາຈານກໍເຫັນເຈົ້າຢູ່ ບໍ່ຮູ້ວ່ານະ ຢູ່ແຂວງເດ້ເນາະ ແຕ່ວ່າມື້ວານນີ້ກໍເຫັນຢູ່ ແຕ່ວ່າອັນ ອ້ອຍນີ້ ຄວນນີ້ ອາຈານກໍບໍ່ຮູ້ວ່າຢູ່ແຂວງໃດ ຢູ່ຈັງຫວັດໃດເນາະ. ບາງຄັ້ງກະ ຄັນພີ່ນ້ອງຂຽນເຂົ້າມາກະ ສະບາຍດີ ຖ້າຈາກໄທກະມາຈາກຈັງຫວັດນັ້ນ ຈັງຫວັດນີ້ ມາຈາກລາວກະ ມາຈາກແຂວງນັ້ນແຂວງນີ້ ມາຈາກຢູໂຣບເມກາກະທັກທາຍກັນເນາະ ຮູ້ຈັກກັນ ເປັນສິ່ງທີ່ດີພີ່ນ້ອງເນາະ. ເອົາ ໃນວັນນີ້ ທີ່ຜ່ານມາເຄີຍທຳແບບນີ້ ແບບຖ້າຜູ້ໃດຢາກເຂົ້າມາສົນທະນາຫັ້ນນະ ສາມາດເຂົ້າມາໄດ້ແບບສີ່ຄົນເນາະ ແຕ່ວ່າກໍພີ່ນ້ອງຫຼາຍຄົນກໍບໍ່ວ່າງເນາະ ບໍ່ມີໂອກາດໄດ້ເຂົ້າມາ ກໍບໍ່ເປັນຫຍັງ. ທີ່ຈິງແລ້ວມັກແບບສົນທະນາ ມັກແບບເປັນກຸ່ມ ເປັນລວມກັນເນາະ ແບບພາສາອັງກິດວ່າ take turn ເນາະ ແບບປ່ຽນກັນເວົ້າ ປ່ຽນກັນຖາມສົນທະນານີ້ນະ ມັກແບບນີ້ເນາະ. ໃນຊ່ວງ 2 ວັນທີ່ຜ່ານມາເນາະ ຢູ່ແຂວງສະຫວັນນະເຂດ ດີໃຈທີ່ຮູ້ຈັກເດີ ອັນນະ ຊ່ວງ 2 ວັນທີ່ຜ່ານມາກໍເບິ່ງຂ່າວ ທີ່ຈິງກໍບໍ່ໄດ້ເບິ່ງດອກ ຖ້າເຮົາໃຊ້ເຟສບຸກນີ້ ມັນກໍໂອໂຕເມຕິກ ມັນກໍຂຶ້ນມາເອງໂລດ ເຮົາກໍເຫັນມີການຄາດຕະກຳເກີດຂຶ້ນເນາະ ແລ້ວເຂົາກໍມັດສົບຫັ້ນນະ ມັດຄົນຫັ້ນນະ ຄົນທີ່ເຂົາຂ້ານະ ຖິ້ມລົງແມ່ນ້ຳຂອງ ເປັນ ເຂົາມັດໃສ່ຜ້າຢາງສີດຳ. ໂອ້ ໂຫດຮ້າຍຫຼາຍ ແບບບໍ່ຮູ້ຊ້ຳວ່າສົບເປັນຜູ້ຍິງຜູ້ຊາຍເນາະ ແບບໂຫດຮ້າຍຫຼາຍ. ແລ້ວມື້ນີ້ກໍມາເຫັນອີກເນາະ ໂຕນີ້ກໍຊິມີ ໂຕນີ້ກໍຊິທັງປະເທດລາວໂຕນີ້. ໂອ້ ມັນເປັນໄປທົ່ວທີບແລ້ວເດນີ້ ໂລກສັງຄົມລູກຂ້າພໍ່ ຢູ່ໄທກໍມີ ຄວາມຊົ່ວນີ້ມັນແຮງຂຶ້ນ ແຮງຂຶ້ນເນາະ ໃນບົນໂລກນີ້ ຄວາມອະທຳ ຄວາມຊົ່ວ ຄວາມບາບ ມັນຂະຫຍາຍກວ້າງອອກ. ຄົນ ເດັກນ້ອຍໄວລຸ້ນ ບໍ່ວ່າຢູ່ລາວຢູ່ໄທນະ ຕິດເຫຼົ້າຕິດຢາກັນກໍ ອູ້ ອຶກກະທຶກດຶງນອງເລີຍ ເສຍຄົນ ເສຍຄົນ. ສົງສານພໍ່ແມ່ເນາະ ທີ່ລ້ຽງລູກແບບ ໂອ້ ພີ່ນ້ອງ ເອົາໄປເອົາມາລະໂລກສັງຄົມນີ້ ມັນບໍ່ມີບ່ອນໃດຊິແບບເພິ່ງພາໄດ້. ແຕ່ຄວາມເປັນຈິງມັນກໍເປັນຈັ່ງຊັ້ນແຫຼະ ກໍຍັງວ່າໂລກມະນຸດ. ເປັນຫຍັງຂ້ານ້ອຍນີ້ຈຶ່ງຮ້ອນໃຈ ຈຶ່ງຢາກມາກ່າວມາແບ່ງປັນກັບພີ່ນ້ອງຢູ່ສະເໝີເນາະ? ກໍທຳຢ່າງນີ້ມາບໍ່ຕ່ຳເກືອບ 15 ປີລະ ໄດ້ໜູນໃຈທາງເຟສບຸກນີ້ ໂອ້ ຫຼາຍປີລະ ຫຼາຍປີລະ. ກໍຍ້ອນຮ້ອນໃຈນີ້ແຫຼະ ເຫັນສັງຄົມໂລກມະນຸດເຮົານີ້ແຫຼະ ຫຼາຍຄົນ ຜູ້ຍິງທີ່ຖືກຫຼອກໄປຂາຍຕົວ ບໍ່ວ່າລາວຫຼືໄທກໍມາກມາຍ ເປັນເຫຍື່ອ ເປັນເປົ້າ ເປັນເຫຍື່ອຂອງສັງຄົມ ຂອງຄວາມຊົ່ວ ມາກມາຍເນາະ. ຜູ້ຍິງທີ່ຫາເງິນຂາຍຕົວກໍມາກມາຍຂຶ້ນ. ເດັກນ້ອຍໄວລຸ້ນຕິດຢາ ຢາບ້າ ຢາໃບກະທ່ອມ ບາດນີ້ເຂົາສູບເຂົາຫຍັງແຫຼະ ໂອ້ ມັນອຶກກະທຶກດຶງນອງເນາະ. ຫວ່າງກີ້ນີ້ເຮົາກະເຫັນບໍ່ ເຫັນທາງປະເທດລາວ ເພິ່ນຈັບພວກຂາຍຢານະ ຢູ່ພາກເໜືອນະ ອອກຂ່າວອອກຫຍັງເຕັມອຶກກະທຶກດຶງນອງຢູ່. ໂອ້ ມາຈາກພຸ້ນ ການຜະລິດພຸ້ນແຫຼະ ທາງພຸ້ນແຫຼະ ສາມຫຼ່ຽມທອງຄຳພຸ້ນແຫຼະ ເອີ້ນນະ ບ່ອນຊາຍແດນລາວ ໄທ ພະມ້າ. ສະນັ້ນ ຄວາມຊົ່ວອະທຳນີ້ ຄວາມຊົ່ວຄວາມບາບນີ້ ມັນແຜ່ກວ້າງໄປທຸກມຸມໂລກ. ຢູ່ເມກາຄືກັນ ຕິດເຫຼົ້າຕິດຢາກໍທໍ້ ຈະເປັນ ມີເມືອງໂຕໜຶ່ງຢູ່ລັດຟີລາເດລເຟຍ ເປັນ ເຂົາເອີ້ນວ່າເໝືອນຄືພວກກັນນະ ເມືອງຜີດິບພຸ້ນແຫຼະ ຕິດເຫຼົ້າຕິດຢາ ມືນຕາບໍ່ໄດ້ ຍ່າງໄປຂ້າງ ທຳມາຫາກິນບໍ່ໄດ້ ນອນເຕັມຖະໜົນ. ແຕ່ກີ້ບໍ່ມີເດ້ ຢູ່ເມກາກໍບໍ່ມີ. ແຕ່ດຽວນີ້ນີ້ ເທີ ຈັກແມ່ນຫຍັງຕໍ່ແມ່ນຫຍັງເນາະ. ບັດນີ້ເມື່ອສັງຄົມ ເມື່ອສິ່ງເຫຼົ່ານີ້ມັນເກີດຂຶ້ນກັບສັງຄົມຫຼາຍ ລະຄົນກໍຄິດວ່າ ເອີ ມັນກໍໂອເຄ ເພາະລຶ້ງລະ ເດັກນ້ອຍຕິດຢາເສບຕິດ ເດັກນ້ອຍ ບາງເທື່ອເດັກນ້ອຍໆນີ້ນະ 12 13 ປີນີ້ ຫາຊິ ເຂົາເອີ້ນວ່າຫາຊິບິດການດື່ມນ້ຳນົມນີ້ ແບບບໍ່ຈັກຊິວ່າເນາະ. ເຫັນດື່ມເຫຼົ້າດື່ມຫຍັງ ໂອ້ຍ ຂ້ານ້ອຍເຫັນແລ້ວ ຂ້ານ້ອຍນີ້ເຈັບ ເຈັບຕາ ແລະ ສົງສານ. ຈັ່ງຊັ້ນແຫຼະ ຈຶ່ງຢາກມາແບ່ງປັນຄວາມຫວັງ ການແກ້ໄຂສະຖານະການສັງຄົມຊີວິດໃຫ້ມັນດີຂຶ້ນ. ກໍຄືຫຍັງ? ກໍຄືການທີ່ເຮົາເນາະ ຕ້ອງຫຍັງ? ຕ້ອງເຂົ້າມາເພິ່ງກັບຜູ້ທີ່ມີກຳລັງຢູ່ເໜືອເຮົານະ. ສະນັ້ນ ເຮົາກໍຮູ້ຢູ່ວ່າມະນຸດນີ້ບໍ່ສາມາດຊ່ອຍຕົວເອງໄດ້. ໃນຫຼັກພະຄຳພີຂອງຄຣິສຕຽນນີ້ເວົ້າຢ່າງຊັດເຈນນະ, ມະນຸດທຸກຄົນນີ້ເປັນຄົນຜິດບາບ, ຂາດຈາກພະລັດສະໝີຂອງພະເຈົ້າ. ຢູ່ໃນໂຣມບົດທີ 3 ຂໍ້ 23 ເນາະ. ສະນັ້ນ ເມື່ອຖ້າມະນຸດເປັນຄົນບາບແລ້ວນະ ແລ້ວກໍມະນຸດກໍບໍ່ຊ່ອຍ, ບໍ່ມີຜູ້ໃດສາມາດຊ່ອຍ, ແມ້ແຕ່ຊ່ອຍຕົວເອງ ຫຼື ຊ່ອຍຊຶ່ງກັນແລະກັນ. ເຮົາຕ້ອງການເພິ່ງຜູ້ທີ່ບໍລິສຸດ, ຜູ້ທີ່ຊອບທຳ, ຜູ້ທີ່ມີກຳລັງເໜືອເຮົາ, ແລ້ວເຮົາຊິໄປຊອກບຸກຄົນນີ້ຢູ່ໃສໃນບົນໂລກນີ້? ເຮົາບໍ່ສາມາດເຫັນຜູ້ໜຶ່ງຜູ້ໃດໃນບົນໂລກນີ້ ນອກຈາກບຸກຄົນໜຶ່ງ ຊື່ວ່າເຢຊູ. ບຸກຄົນນີ້ເນາະ ກໍຄືພະເຈົ້າລົງມາເກີດເປັນມະນຸດ, ພະເຢຊູຄຣິດ ເປັນພະເຈົ້າ 100% ເປັນມະນຸດ 100% ທີ່ຢາກມາຊ່ອຍມະນຸດເນາະ. ແຕ່ວ່າກະຂໍພະເຈົ້າ ພະເຢຊູຄຣິດຊ່ອຍເມດຕາ. ໂອ້ຍ ພີ່ນ້ອງ, ບາງເທື່ອເຫັນເດັກນ້ອຍລຸ້ນໃໝ່ ຕິດເຫຼົ້າ ຕິດຢາ ຕິດອີ່ຫຍັງ ອຶກກະທຶກນຶງນອງເນາະ. ສະໄໝນີ້ນະ ຂະໜາດເດັກນ້ອຍຜູ້ຍິງເນາະ, ເດັກນ້ອຍຜູ້ຍິງຊິແມ່ນໃນໄວຂອງ 14 15 ປີແລ້ວ, ໃນໄວຂອງມັດທະຍົມ ລັກອອກຈາກໂຮງຮຽນ ໄປກັບຜູ້ບ່າວນ້ອຍ ໃນໂຊຊຽວມີເດຍນີ້ເຫັນໝົດນະ, ບໍ່ໄດ້ເປີດເບິ່ງດອກ ແຕ່ວ່າມັນຂ່າວເນາະ, ຂ່າວມັນກໍປຶບໆໆຂຶ້ນມາ. ໂອ້ ມັນມີແຕ່ເລື່ອງໜ້າສັງເວດ, ມີແຕ່ເລື່ອງໜ້າສົງສານ, ມີແຕ່ເລື່ອງຄວາມເປິດຄວາມເປື້ອນທີ່ມັນລາມໄປໝົດໃນບົນໂລກນີ້. ແລະພໍ່ແມ່ຫຼາຍໆຄົນກໍເຈັບປວດ. ສະນັ້ນຢາກສະໜັບສະໜູນຜູ້ເປັນພໍ່ເປັນແມ່ກໍເຊັ່ນດຽວກັນ. ແຕ່ວ່າຮັບປະ ກະວ່າເຊື່ອວ່າຖ້າຄົນນີ້ນະ ເຮົາມາຍອມເພິ່ງກັບພະເຈົ້າຜູ້ມີກຳລັງເໜືອມະນຸດ, ເພາະພະອົງເທົ່ານັ້ນຈະຊ່ອຍມະນຸດໄດ້. ເຮົານີ້ຊິເອົາປັນຍາ ເອົາຄວາມຮູ້ເຮົານີ້ໄປສອນກັນ, ໄປນຳກັນ, ໄປລ້ຽງດູກັນ ມັນກໍໄດ້ຢູ່ ແຕ່ໄດ້ໜ້ອຍໜຶ່ງນະ. ແຕ່ການປ່ຽນແປງແທ້ໆນີ້ ກໍຄືມາຈາກພະເຈົ້າເນາະ, ພະຄຳຂອງພະອົງ ເປັນຫຼັກຄຳສອນ. ພະຄຳພີນະ ບໍ່ແມ່ນທິດສະດີນະ, ບໍ່ແມ່ນປະຫວັດສາດນະ, ບໍ່ແມ່ນການຂຽນຂອງນັກປາດນະ, ແຕ່ເປັນຖ້ອຍຄຳຂອງພະເຈົ້າ ທີ່ສົ່ງລົງມາໃຫ້ມະນຸດທີ່ຈະອ່ານ, ສຶກສາ ແລະ ຮຽນຮູ້ຕິດຕາມໄປ, ຊີວິດຈະປ່ຽນແປງນະ, ຊີວິດປ່ຽນແປງ ຊີວິດກໍຈະພົບກັບຄວາມຈະເລີນ. ອັນນີ້ຄືຄວາມຈິງນະ ໃນພະຄຳຂອງພະເຈົ້າ. ຖ້າຜູ້ໃດເຊື່ອ, ຜູ້ໃດເຊື່ອຟັງ, ຍອມ ແລະ ເອົາໄປປະຕິບັດນີ້ ຈະເກີດຜົນກັບຜູ້ນັ້ນເນາະ. ແຕ່ວ່າວັນນີ້ຢາກມາເວົ້າເລື່ອງສະຖານທີ່ນິລັນດອນ ຫຼື ນິລັນການເນາະ. ສະຖານທີ່ການຊົງສະຖິດຂອງພະເຈົ້ານິລັນດອນ ນິລັນການ. ເພາະວ່າເຮົາຮູ້ຢູ່ວ່າເນາະ ແຕ່ລະມື້ແຕ່ລະວັນນີ້ ແຕ່ວ່າແຕ່ລະປີເນາະ ໃຊ້ວ່າແຕ່ລະປີຊະ ຍິ່ງເຮົາແກ່ຕົວໄປ ເຮົາຮູ້ຄົນຫຼາຍ. ຂ້ານ້ອຍນີ້ເໝືອນວ່າແຕ່ລະປີນະ ຂ້ານ້ອຍຈະໄດ້ຮູ້ ຂ້ານ້ອຍຈະໄດ້ຂ່າວວ່າ ຜູ້ທີ່ເຮົາຮູ້ຈັກ ອາດຈະເປັນຍາດຕິພີ່ນ້ອງໝູ່ຄູ່ຂອງຄົນເຫຼົ່ານັ້ນ ຕ້ອງຈາກໂລກນີ້ໄປ ທຸກໆປີ ທຸກໆປີ. ມື້ນີ້ ໃນປີນີ້ກະມີສາມສີ່ຄົນ ຫ້າຄົນທີ່ຂ້ານ້ອຍຮູ້ ບໍ່ໄດ້ຮູ້ ບາງຄົນກໍຮູ້ຜູ້ຈາກໄປ ແຕ່ບາງຄົນກໍຮູ້ຜ່ານຄອບຄົວເນາະ. ແລະ ບາດນີ້ມະນຸດນະ ຖ້າຈາກໂລກນີ້ໄປແລ້ວຊິໄປໃສ? ບາງຄົນກະບໍ່ເຊື່ອເລື່ອງສະຫວັນນະລົກ ບາງຄົນກະເຊື່ອແບບວິທະຍາສາດ ຕາຍໄປແລ້ວກະໄປເປັນຝຸ່ນໄປ ເປັນລົມໄປນະ. ຖ້າໃນມຸມມອງຂອງສາສະໜາ ບາງສາສະໜາກໍວ່າຕ້ອງທຳບຸນ ເພື່ອຈະໄດ້ໄປສະຫວັນນະ. ພີ່ນ້ອງ ການກະທຳຂອງມະນຸດນະ ການທຳຄວາມດີຂອງມະນຸດນະ ບໍ່ສາມາດນຳມະນຸດໄປເຖິງສະຫວັນໄດ້. ແຕ່ໃນມຸມມອງຂອງສະຫວັນນະລົກ ຕ່າງຄົນກໍຕ່າງສອນ ມີຫຼາຍສາສະໜາ ແຕ່ສະຫວັນມີບ່ອນດຽວນັ້ນແຫຼະ ນະລົກກໍມີບ່ອນດຽວນັ້ນແຫຼະນະ. ແຕ່ຈະອະທິບາຍໃນມຸມມອງຂອງຄຣິສຕຽນເນາະ. ສະນັ້ນ ໃນພະຄຳຂອງພະເຈົ້າ ໃນພານິມິດ ຫຼື ວິວອນ ບົດທີ 21 ຂໍ້ 1 ຫາຂໍ້ 4 ເດີ. ແລ້ວຂ້າພະເຈົ້າໄດ້ເຫັນທ້ອງຟ້າໃໝ່ ແລະ ແຜ່ນດິນໃໝ່, ເພາະວ່າທ້ອງຟ້າເດີມ ແລະ ແຜ່ນດິນໂລກເດີມນັ້ນກໍລ່ວງໄປແລ້ວ ແລະ ທະເລກໍບໍ່ມີເໝືອນກັນ. ຂ້າພະເຈົ້າໄດ້ເຫັນນະຄອນສັກສິດ ຄືກຸງເຢຣູຊາເລັມໃໝ່ ກຳລັງລົງມາຈາກສະຫວັນ ຈາກພະເຈົ້າ. ນະຄອນນີ້ໄດ້ຈັດຕຽມໄວ້ແລ້ວ ເໝືອນຢ່າງເຈົ້າສາວແຕ່ງຕົວໄວ້ສຳລັບເຈົ້າບ່າວ. ຂ້າພະເຈົ້ານີ້ຄືໂຢຮັນນະ ຄືຢອນ ໄດ້ເຫັນນິມິດ ເຫັນການເປີດເຜີຍການສຳແດງຂອງພະເຢຊູ. ຂ້າພະເຈົ້າໄດ້ຍິນສຽງດັງຈາກພະບັນລັງ ພະລາຊະບັນລັງວ່າ, ເບິ່ງແມ້, ສະຖານທີ່ຂອງພະເຈົ້າກໍຢູ່ກັບມະນຸດແລ້ວ. ພະອົງຈະຊົງສະຖິດກັບເຂົາ, ພວກເຂົານັ້ນແຫຼະຈະເປັນໄພ່ພົນຂອງພະອົງ ແລະ ພະເຈົ້າເອງຈະປະທັບກັບເຂົາ. ພະເຈົ້າຈະຊົງເຊັດນ້ຳຕາທຸກໆຢົດຈາກຕາເຂົາ. ຄວາມຕາຍຈະບໍ່ມີອີກຕໍ່ໄປ. ຄວາມໂສກເສົ້າ, ການຮ້ອງໄຫ້ ແລະ ຄວາມເຈັບປວດຈະບໍ່ມີອີກຕໍ່ໄປ. ເພາະວ່າສິ່ງທີ່ມີຢູ່ຄາວກ່ອນນັ້ນກໍລ່ວງໄປແລ້ວເນາະ. ໃນຂໍ້ 5 ວ່າ ພະອົງຜູ້ຊົງປະທັບ ໝາຍເຖິງພະເຢຊູຄຣິດ ເທິງພະລາຊະບັນລັງໄດ້ຊົງກ່າວວ່າ, ເບິ່ງແມ້, ເຮົາສ້າງສິ່ງທັງປວງຂຶ້ນໃໝ່. ແລະ ພະອົງຊົງກ່າວອີກວ່າ, ຈົ່ງຂຽນໄວ້, ເພາະວ່າຖ້ອຍຄຳເຫຼົ່ານີ້ແຫຼະ ສັດຊື່ ແລະ ທ່ຽງແທ້. ພະອົງຊົງກ່າວກັບຂ້າພະເຈົ້າວ່າ, ສຳເລັດແລ້ວ. ເຮົານີ້ແຫຼະ ພະເຢຊູເນາະ, ເຮົານີ້ແຫຼະຄືອາລາຟາ ແລະ ໂອເມກາ, ເປັນເບື້ອງຕົ້ນ ແລະ ເບື້ອງປາຍ. ຜູ້ໃດຫິວນ້ຳ, ຝ່າຍເຮົາຈະໃຫ້ຜູ້ນັ້ນໄດ້ດື່ມຈາກນ້ຳພຸແຫ່ງຊີວິດ ໂດຍບໍ່ເສຍຄ່າ, ບໍ່ເສຍເງິນທອງ ແລະ ບໍ່ເສຍຫຍັງເລີຍ. ຜູ້ໃດມີໄຊຊະນະ ຜູ້ນັ້ນຈະໄດ້ຮັບສິ່ງເຫຼົ່ານີ້ເປັນມໍລະດົກ. ຜູ້ທີ່ມີໄຊຊະນະ ນັ້ນໝາຍວ່າຈະມີບາງຈຳນວນທີ່ບໍ່ມີໄຊຊະນະ, ແຕ່ຜູ້ທີ່ມີໄຊຊະນະ ຜູ້ທີ່ມີໄຊຊະນະ ຜູ້ນັ້ນແຫຼະຈະໄດ້ຮັບເປັນມໍລະດົກ. ເຮົາຈະເປັນພະເຈົ້າຂອງເຂົາ, ເຂົານີ້ແຫຼະຈະເປັນບຸດຂອງເຮົາ. ແຕ່ສ່ວນຄົນຂີ້ໂງ່ຍ, ຄົນບໍ່ເຊື່ອ, ຄົນທີ່ເຮັດການໜ້າກຽດຊັງ, ຄົນຄາດຕະກຳ, ຄົນທີ່ຂ້າຄົນ, ຄົນລ່ວງຜິດຊາຍຍິງ, ຄົນໃຊ້ເວດມົນຄາຖາ, ຄົນໄຫວ້ພະທຽມ, ພວກໄຫວ້ຮູບປັ້ນພະທຽມທັງຫຼາຍ, ຄົນຂີ້ຕົວະທຸກຄົນ, ມໍລະດົກຂອງເຂົາຈະຢູ່ໃນບຶງໄຟນະລົກ. ມໍລະດົກຂອງເຂົາຈະຢູ່ໃນບຶງທີ່ໄໝ້ຢູ່ດ້ວຍໄຟປົນກັບມາດ, ຊຶ່ງເປັນຄວາມຕາຍຄັ້ງທີສອງ. ກຳລັງເວົ້າເຖິງສະຖານທີ່ນິລັນດອນ ຫຼື ນິລັນການ. ຈະມີສອງບ່ອນ ບັ້ນສຸດທ້າຍຂອງໂລກ ມະນຸດໂລກໃນຈັກກະວານນີ້. ບ່ອນໜຶ່ງເຮົາເອີ້ນວ່າທີ່ສະຖິດທີ່ປະທັບຂອງພະເຈົ້າ ກໍຄືເນາະ ຢູ່ໃນບັນລັງຂອງພະອົງສູ່ນິລັນດອນ ໃນອານາຈັກຂອງພະເຈົ້າ. ອີກສະຖານທີ່ໜຶ່ງເອີ້ນວ່າບຶງໄຟນະລົກ ເປັນການຕາຍຄັ້ງທີສອງ. ການຕາຍຄັ້ງທີໜຶ່ງຄືຮ່າງກາຍນີ້. ມະນຸດທຸກຄົນ ໃຜກໍແລ້ວແຕ່ກໍຕ້ອງໄດ້ຕາຍໃນຮ່າງກາຍນີ້. ພວກເຮົາຂ້ານ້ອຍເໝືອນກັນ. ແຕ່ວ່າຖ້າຜູ້ໃດເຊື່ອໃນພະເຢຊູ, ວາງໃຈໃນພະເຢຊູ ຈະຕາຍຄັ້ງດຽວຄືຮ່າງກາຍນີ້ນະ. ເກີດສອງຄັ້ງ. ຄົນທີ່ເກີດສອງຄັ້ງຕາຍຄັ້ງດຽວ. ເກີດຈາກແມ່ເນາະ ເນື້ອກາຍ ຮ່າງກາຍ ແລະ ກໍເກີດຈາກອົງພະວິນຍານ. ຕາຍຄັ້ງດຽວຄືຕາຍຮ່າງກາຍ. ແຕ່ຄົນນະ ເກີດຄັ້ງດຽວ ແຕ່ຈະຕາຍສອງຄັ້ງ. ເກີດຄັ້ງດຽວກໍຄືຄົນທີ່ເກີດຈາກແມ່ ເກີດຈາກເນື້ອໜັງຂອງມະນຸດ. ການຕາຍສອງຄັ້ງ ຕາຍ ຮ່າງກາຍຕາຍແລ້ວ ວິນຍານຈະຕາຍອີກ. ນີ້ຄືຄວາມໝາຍການຕາຍຄັ້ງທີສອງ. ພີ່ນ້ອງທີ່ຮັກ, ບາງຄົນກໍບໍ່ເຊື່ອນະລົກສະຫວັນ. ພີ່ນ້ອງທີ່ຮັກ, ຊີວິດໃນບົນໂລກນີ້ນະ ຢ່າໃຫ້ເຮົາເປັນເປົ້າ ຫຼື ໃຫ້ຊາຕານຫຼອກລວງເຮົາ. ພາກັນຕື່ນເຖີ ພາກັນຕື່ນ ແລະ ຫຍັບເຂົ້າມາສະແຫວງຫາພະເຈົ້າອົງທ່ຽງແທ້. ແມ້ແຕ່ພະຄຳພີເວົ້າເອງນັ້ນແຫຼະເນາະ, ພວກໃຊ້ເວດມົນກົນຄາຖາ, ເຫັນບໍ່? ພວກຫຼິ້ນຂອງທັງຫຼາຍ ໃຊ້ເວດມົນກົນຄາຖາ. ພວກຫຍັງ? ພວກຄາດຕະກຳ. ມື້ວານນີ້ ມື້ນີ້ເຫັນສອງສົບລະ ອອກຂ່າວນີ້ ທັງລາວທັງໄທເລີຍ. ລູກຂ້າພໍ່ ແລ້ວກໍຂ້າປິດປາກ ມັດໃສ່ຖົງດຳ ຖິ້ມລົງແມ່ນ້ຳຂອງ ຢູ່ຈັງຫວັດໜອງຄາຍ. ໜ້າສັງເວດ. ຄາດຕະກອນ ຫຼື ຄາດຕະກຳບາງຄົນນະ ອາດຈະໜີໄດ້ຈາກກົດໝາຍ, ແຕ່ບໍ່ມີຄວາມບາບອັນໃດໜີຈາກສາຍຕາສາຍພະເນດຂອງພະເຈົ້າໄດ້ ຖ້າບໍ່ກັບໃຈ. ພະຄຳພີບອກວ່າ ຈຸດຈົບຂອງຄົນຄາດຕະກອນ ຄາດຕະກຳ ຄືບຶງໄຟນະລົກ ການຕາຍຄັ້ງທີສອງ. ຄົນມີຊີວິດພວກຂີ້ຕົວະ, ພວກທີ່ຕົວະຫັ້ນນະ ຄືແບບ ເຫັນບໍ່? ພວກສະແກມເມີນະ, ພວກຕົ້ມຕຸນ, ພວກຫຼອກລວງນີ້ ໃຊ້ຊີວິດແບບນີ້ເປັນປະຈຳ. ເອົາການຕົວະ, ການຫຼອກ, ການລວງ, ໄປຕົວະຕົ້ມຢືມເງິນຄົນ, ໄປຕົວະຕົ້ມຫຼອກເອົາເງິນຄົນໃນທະນາຄານ, ໃນແບັງນະ, ໃຊ້ເປັນຊີວິດປະຈຳວັນ. ຖ້າຊີວິດບໍ່ກັບໃຈ, ຄວາມຕາຍນັ້ນຄືບຶງໄຟນະລົກ. ຈາກຕາຍແລ້ວ ຈິດວິນຍານຈະຖືກເຜົາໄໝ້ໃນບຶງໄຟນະລົກ. ພະຄຳພີເວົ້າອີກຢູ່ໃນນະ ໃນພະນິມິດເນາະ ບົດທີ 21 ຂໍ້ 8 ຄົນໄຫວ້ພະທຽມ. ອ້າວ ພະຄຳພີເວົ້າເດ້ນີ້. ມະນຸດໃນບົນໂລກນີ້ ໂດຍສະເພາະປະເທດອິນເດຍ ມີຮູບປັ້ນພະທຽມ, ພະທຽມເປັນພະເຈົ້າຈອມປອມ, ເປັນພະທີ່ມະນຸດສ້າງຂຶ້ນມາດ້ວຍມືຂອງຕົວເອງ. ເອົາໄມ້, ເອົາເຫຼັກ, ເອົາກົ່ວ, ເອົາທອງ, ເອົາຄຳ ມາປັ້ນມາຫຼອມ ສ້າງພະທຽມ. ມີຫູມີຕາ ເບິ່ງບໍ່ເຫັນ, ມີຫູບໍ່ໄດ້ຍິນ, ປາກເວົ້າບໍ່ໄດ້, ມີປາກ ປາກເວົ້າບໍ່ໄດ້. ນັ້ນຄືພະທຽມ. ຄົນທີ່ຂາບໄຫວ້ພະທຽມ, ພະຄຳພີບອກວ່າ ຖ້າບໍ່ກັບໃຈມາເຊື່ອໃນພະເຢຊູ, ຈຸດຈົບຂອງຊີວິດຄືບຶງໄຟນະລົກ, ຊຶ່ງເປັນຄວາມຕາຍຄັ້ງທີສອງນະ. ພະຄຳພີເວົ້າ. ສະນັ້ນ ຖ້າຊີວິດຂອງມະນຸດໃນບົນໂລກນີ້ບໍ່ກັບໃຈ ຈາກວິທີເດີມ, ຈາກຄວາມເຊື່ອເດີມໆນະ, ຖ້າບໍ່ຫັນໜີຈາກສິ່ງເຫຼົ່ານັ້ນ ແລະ ຫັນໜ້າເຂົ້າມາເພິ່ງພາ ແລະ ເຊື່ອໄວ້ວາງໃຈກັບພະເຢຊູ. ບາງຄົນຟັງກໍວ່າ ໂອ້ ຄືເອົາດີແຕ່ພະເຈົ້າຂອງເຈົ້າແທ້ ຫຼື ເອົາດີແຕ່ພະເຢຊູແທ້ ຫຼື ເວົ້າຄືເຂົ້າຂ້າງແຕ່ຄວາມເຊື່ອຂອງເຈົ້າແທ້. ພີ່ນ້ອງທີ່ຮັກ, ບໍ່ໄດ້ເວົ້າເຂົ້າຂ້າງຕົວເອງ, ແຕ່ເວົ້າຄວາມຈິງຈາກພະຄຳຂອງພະອົງ. ພະຄຳພີເວົ້າເອງ, ຄົນເຮົາບໍ່ໄດ້ຂຽນ, ແຕ່ພະເຈົ້າພະວິນຍານເປັນຜູ້ດົນໃຈໃຫ້ມະນຸດ ພຸ້ນ ສະໄໝພຸ້ນ 2000 ກວ່າປີພຸ້ນ ໄດ້ຂຽນ ແລະ ຖ່າຍທອດກັນມາ ເປັນຫຼາຍພາສາທີ່ຢາຍອອກໄປໃນບົນໂລກນີ້ເນາະ. ເພິ່ນກໍແປກັນມາຈາກຫຼາຍພາສາ, ຈາກພາສາກຣີກ, ຮີບຣູ ຈົນມາເຖິງພາສາລາວ, ໄທ ພວກເຮົາປັດຈຸບັນນີ້. ຂໍໃຫ້ອ່ານຈາກພະຄຳຂອງພະເຈົ້າ, ພະນິມິດ ຫຼື ວິວອນ ບົດທີ 21:21 ເລີ່ມຈາກພຸ້ນແຫຼະ, ຕັ້ງແຕ່ຂໍ້ 1 ຫາຂໍ້ 8 ອະທິບາຍຢ່າງຊັດເຈນຄວາມຕາຍຄັ້ງທີສອງ. ຄວາມຕາຍລໍຄອຍແຂນຄໍທຸກບາດຍ່າງ, ພີ່ນ້ອງທີ່ຮັກ. ສະນັ້ນ ພະຄຳພີເວົ້າ ແມ້ແຕ່ພວກທີ່ຂີ້ຕົວະ, ພວກໄຫວ້ພະທຽມ, ພວກໃຊ້ເວດມົນກົນຄາຖາ, ພວກໝໍດູໝໍເດົາ, ອຶກກະທຶກນຶກນອງ, ໃຊ້ວິຊາອາຄົມ, ສິ່ງເຫຼົ່ານັ້ນມັນເປັນວິນຍານໝົດ ພີ່ນ້ອງ. ຄົນລາວຄົນໄທນີ້ ມີຊີວິດທີ່ຈົມຢູ່ກັບວິນຍານຊົ່ວ ກັບຜີນີ້ ມາຫຼາຍຊົ່ວຄົນລະ, ຫຼາຍຍຸກຫຼາຍສະໄໝ. ໜ້ອຍໜຶ່ງເຮົາກໍກາບໄຫວ້, ໜ້ອຍໜຶ່ງເຮົາກໍວ່າອັນນີ້ສັກສິດ. ບາງຄັ້ງແມ້ຕົ້ນໄມ້ນະ, ແມ້ແຕ່ໝາກກ້ວຍນະ ທີ່ມັນອອກມາຫຼາຍ ຫຼືມັນມີຮູບຊົງ ອາດຈະເປັນມືເປັນໜ້າຂອງຄົນ, ແມ້ແຕ່ສັດຄືກັນ. ຂ້ານ້ອຍເຫັນນະ, ອັນນີ້ບໍ່ແມ່ນຢູ່ລາວບໍ? ມັນມີໂຕ ຄືວ່າໂຕງົວນ້ອຍລະ, ແລ້ວມັນມີເຂົາເປັນເຂົາ ເປັນສອງອັນນະ ເປັນແຝດອອກມາ, ມັນມີສີ່ເຂົາບໍອອກມາ. ອັນໃດແປກໆນີ້ ເພິ່ນພາກັນໄປນົບໄປໄຫວ້ລະ. ຫຼືວ່າເຫັນຄົນອອກມາ ມີຄົນສາມຂາບໍ? ຢູ່ອິນເດຍຄືກັນ. ບາງອອກມາ ມີຄົນເດັກນ້ອຍ ມີຂົນຫຼາຍໆ ຄືໂຕລີງນີ້ນະ. ບາງອອກມາໜ້າດຳໆ ຫຼືວ່າມີຫາງໜ້ອຍໜຶ່ງ. ແມ້ແຕ່ຄົນ ຫຼື ທຳມະຊາດຕົ້ນໄມ້ ທີ່ອັນໃດມັນແປກໆນະ, ມະນຸດນີ້ພາກັນໄປຂາບໄຫວ້ແລ້ວ, ໄປຂາບໄຫວ້ແລ້ວ. ຄັນຢູ່ລາວຢູ່ໄທຫຍັງ ໄປຂໍເບີບໍ? ໄປຂໍຊື້ຫວຍຊື້ເບີ. ໂອ້ ໄປນົບໄປໄຫວ້. ຊື້ເທົ່າໃດຍິ່ງລົ້ມຈົມ ຍິ່ງທຸກ ຍິ່ງຖືກຕົວະ, ຖືກຜີຫຼອກເດ້. ນັ້ນແຫຼະຜີຫຼອກ ພີ່ນ້ອງທີ່ຮັກ. ຂ້ານ້ອຍລະ ໂອ້ຍ ອີດູສົງສານພີ່ນ້ອງຄົນລາວຄົນໄທເຮົາເດ້ເນາະ. ອັນນີ້ບໍ່ໄດ້ເວົ້າລົບຫຼູ່ອີ່ຫຍັງ, ແຕ່ວ່າມັນເປັນຄວາມຈິງ. ມັນມີຄວາມເຊື່ອງົມງາຍຫຼາຍຢ່າງ. ຊີວິດຫຼາຍຄົນກໍຈະບໍ່ຈະເລີນ. ຄຳວ່າບໍ່ຈະເລີນນີ້ເປັນການບໍ່ຈະເລີນຢູ່ໃນພາຍໃນຈິດໃຈ. ບາງຄົນນີ້ອາດຈະເບິ່ງຄືຈະເລີນພາຍນອກ, ມີເງິນມີທອງ ມີຖານະ ມີຊື່ສຽງ, ຮູບຮ່າງໜ້າຕາດີ, ແຕ່ຈິດໃຈນີ້ມັນວ່າງເປົ່າ. ແບບຈິດສຳນຶກ ຈິດໃຈພາຍໃນຮູ້ເລິກໆວ່າມັນຂາດບາງສິ່ງບາງຢ່າງ. ໄດ້ວັດຖຸສິ່ງຂອງສ້າງສາມາ ຫຼືວ່າຮຽນການສຶກສາ ຮຽນຈົນຈົບ ມີຄວາມຮູ້ ແຕ່ຮູ້ສຶກວ່າຢູ່ໃນພາຍໃນເລິກໆນີ້ນະ ມັນເໝືອນວ່າມັນຂາດບາງສິ່ງບາງຢ່າງ. ການທີ່ເຮົາຮູ້ສຶກວ່າເຮົາຂາດບາງສິ່ງບາງຢ່າງ ນີ້ແຫຼະຄືເຮົາຂາດພະເຈົ້ານັ້ນແຫຼະ. ເຮົາຂາດພະເຈົ້າຜູ້ສ້າງໂລກຈັກກະວານ ສ້າງມະນຸດ, ຂາດພະເຢຊູ, ຂາດຄວາມຮັກຂອງພະເຈົ້າ, ຂາດການເຕີມເຕັມ, ຂາດສັນຕິສຸກ, ຂາດຄວາມຊື່ນຊົມຍິນດີທີ່ມາຈາກພະເຈົ້າຢູ່ໃນພາຍໃນນະ ພີ່ນ້ອງທີ່ຮັກ. ຂໍໃຫ້ພົບກັບສັນຕິສຸກ ແລະ ຄວາມຍິນດີໄຊຊະນະ ທີ່ມັນເປັນເລື່ອງຂອງຝ່າຍວິນຍານຢູ່ໃນພາຍໃນລະ. ຂໍໃຫ້ກ້າເວົ້າ. ການທີ່ມາອັດມາເທດມາໜູນໃຈຟື້ນຟູນະ ບໍ່ໄດ້ວ່າຊິມາຂໍເງິນພີ່ນ້ອງເດ້, ບໍ່ໄດ້ຊິມາວ່າຊິມາເອົາໜ້າເອົາຕາແນວນັ້ນແນວນີ້. ບໍ່ຕ້ອງການຫຍັງດອກ, ບໍ່ຕ້ອງການຫຍັງຈາກຜູ້ໃດ. ຢາກມາເວົ້າຄວາມຈິງ, ຢາກອະທິບາຍຄວາມຈິງແຫ່ງພະວະຈະນະທຳຂອງພະເຈົ້າ, ຢາກແບ່ງປັນຄວາມຫວັງ, ສັນຕິສຸກ, ການຟື້ນຟູ, ພະລັງ, ຄວາມຈະເລີນ, ຊີວິດນິລັນດອນໃນພະເຢຊູຄຣິດໃຫ້ແກ່ພີ່ນ້ອງ. ຢາກນຳຂ່າວປະເສີດເລື່ອງແຜນການໄຖ່ຂອງພະເຈົ້າສຳລັບມະນຸດໃນບົນໂລກນີ້. ບໍ່ໄດ້ເວົ້າເຖິງພີ່ນ້ອງຄົນລາວຄົນໄທ, ເວົ້າເຖິງມະນຸດໃນບົນໂລກນີ້. ໃນພະຄຳຂອງພະເຈົ້າ ໃນໂຍຮັນບົດທີ 3 ຂໍ້ 16 ເພາະວ່າພະເຈົ້າຊົງຮັກໂລກ ຈຶ່ງໄດ້ປະທານພະບຸດອົງດຽວ ເພື່ອທຸກຄົນທີ່ວາງໃຈເຊື່ອໃນພະບຸດ ກໍຄືພະເຢຊູນີ້ແຫຼະ ຈະມີຊີວິດນິລັນດອນເນາະ. ຈັ່ງຊັ້ນ ບາງຄົນກະ ມະນຸດທຸກຄົນແຫຼະສະແຫວງຫາຄຳຕອບ, ແຕ່ການສະແຫວງຫານີ້ ເຮົາໄປສະແຫວງຫາຜິດບ່ອນ, ເຮົາຈຶ່ງບໍ່ໄດ້ຮັບຄຳຕອບ. ຕອນບ່າຍມື້ນີ້ຂ້ານ້ອຍໄປຮ້ານອາຫານຈີນ, ຮ້ານອາຫານເອເຊຍ, ຮ້ານອາຫານຈີນກໍຕ້ອງມີອາຫານຈີນ. ແຕ່ວ່າຖ້າຈະໄປຮ້ານອາຫານຈີນ ແຕ່ພັດຢາກກິນແຊນວິດ, ຢາກກິນຂະໜົມປັງ, ຢາກກິນເຂົ້າຈີ່ປາເຕ້ ແບບແມັກໂດນັລ, ເບີເກີຄິງ, KFC ມັນກໍບໍ່ມີແຫຼະ ເພາະອັນນັ້ນຄືຮ້ານອາຫານຈີນນະ. ຖ້າເຮົາຢາກສິ່ງໜຶ່ງ ແຕ່ເຮົາໄປຜິດບ່ອນ, ຖ້າເຖິງວ່າຮ້ານອາຫານເຮົາກໍບໍ່ມີ. ຫຼືຖ້າຄົນນັ້ນຈະໄປຮ້ານແມັກໂດນັລ ແຕ່ວ່າຈະກິນເຝີ ແຕ່ໄປຮ້ານແມັກໂດນັລ. ພີ່ນ້ອງລາວໄທເຮົານີ້ເຄີຍມີປະສົບການບໍ່? ກິນຫຍັງກໍຄືມັນບໍ່ອີ່ມບໍ່ສະໃຈ. ກ໋ວຍຕຽວພາສາໄທນະ, ຖ້າພີ່ນ້ອງບໍ່ຮູ້, ເຝີພາສາລາວ. ບາງທີເຮົາກິນແບບ ມັນຄືແບບມັນບໍ່ສະໃຈ. ສົດນ້ຳຮ້ອນໆ ກິນເຝີເຂົ້າໄປ ກິນກ໋ວຍຕຽວເຂົ້າໄປ ມັນອີ່ມ ມັນແໜ້ນ ມັນສະໃຈ. ບາງຄັ້ງຮູ້ສຶກວ່າ ມັນຄືແບບ ກໍກິນຢູ່ ແຕ່ມັນຄືບໍ່ອີ່ມ ມັນຄືບໍ່ສະໃຈ. ຈົນໄດ້ສົດນ້ຳແກງຮ້ອນໆ ກິນເຝີ ມັນຈຶ່ງອີ່ມ ມັນຈຶ່ງສະໃຈ. ການທີ່ເຮົາຊອກສະແຫວງຫາຄຳຕອບ ຫຼື ສັນຕິສຸກ ຫຼື ຄວາມຮັກໃນບົນໂລກນີ້ ມັນກໍມີຫຼາຍແບບ ຫຼາຍມຸມ. ແຕ່ຫຼາຍຄັ້ງມະນຸດເຮົານີ້ ມັນຄືບໍ່ອີ່ມບໍ່ເຕັມ, ມັນຄືບໍ່ມີວັນພຽງພໍຈັກເທື່ອ. ກິນແລ້ວກິນອີກ, ຢາກແລ້ວຢາກອີກ, ໄດ້ສິ່ງເຫຼົ່ານີ້ແລ້ວຢາກໄດ້ອີກ, ຢາກໄດ້ອີກ, ບໍ່ມີວັນພຽງພໍຈັກເທື່ອ ສຳລັບເນື້ອໜັງຮ່າງກາຍໂຕນີ້. ພີ່ນ້ອງທີ່ຮັກ, ແຕ່ໃຜກໍແລ້ວແຕ່ເນາະ, ເມື່ອມາພົບກັບພະເຢຊູນີ້ ພີ່ນ້ອງຈະພົບການເຕີມເຕັມ, ການເຕັມລົ້ນ, ການອີ່ມເຕັມ ໃນບົນໂລກນີ້, ຮັບພະພອນໃນບົນໂລກນີ້ ແລະ ເວລາຈາກບົນໂລກນີ້ໄປ ເຮົາມີສະຖານທີ່ທີ່ຈະໄປເນາະ. ຄືຫຍັງ? ພະຄຳພີກໍເວົ້າຢ່າງຊັດເຈນບໍ່? ພະເຈົ້າຫຍັງ? ເວົ້າເຖິງວ່າ ກຸງເຢຣູຊາເລັມໃໝ່ ກຳລັງທີ່ລົງມາຈາກສະຫວັນຈາກພະເຈົ້າເນາະ, ເປັນນະຄອນ ເປັນອານາຈັກທີ່ພະເຈົ້າຊົງຈັດຕຽມໄວ້ສຳລັບເຈົ້າບ່າວທີ່ກຳລັງລໍຄອຍເຈົ້າສາວ ຄືທີ່ສະຖິດຂອງພະເຈົ້າເນາະ. ຫຼືວ່າເຮົາຈະເວົ້າເຖິງອານາຈັກຂອງພະເຈົ້າ, ທຸກສິ່ງທີ່ເຮົາຈັບບາຍໄດ້ນີ້ ເຫັນນີ້ນະ ໃນບົນໂລກນີ້ ມັນຈະຖືກລຶບລ້າງໄປ. ແຕ່ຈະມີກຸງເຢຣູຊາເລັມ, ນະຄອນອັນສັກສິດ, ກຸງເຢຣູຊາເລັມໃໝ່ ຈະລອຍລົງມາເນາະ. ແລ້ວພະຄຳພີບອກວ່ານະ ນີ້ແຫຼະຄືເປັນທີ່ປະທັບຂອງພະເຈົ້າ. ພະເຈົ້າຢູ່ໃສ? ຜູ້ເຊື່ອ ແລະ ຕິດຕາມພະອົງ. ພະເຢຊູວ່າ ພະອົງຢູ່ບ່ອນໃດນະ ຜູ້ຮັບໃຊ້ຂອງພະອົງຈະຢູ່ທີ່ນັ້ນ. ແລະ ນະຄອນສັກສິດກຳລັງເວົ້າເຖິງກຸງເຢຣູຊາເລັມໃໝ່ນີ້ ອານາຈັກນີ້ກຳລັງເວົ້າເຖິງການປົກຄອງຂອງພະເຢຊູ. ບໍ່ວ່າຈະເປັນເວົ້າເຖິງອານາຈັກ 1000 ປີທີ່ພະເຢຊູຈະມາປົກຄອງໃນບົນໂລກນີ້ ຫຼື ເປັນອານາຈັກທີ່ປົກຄອງສູ່ນິລັນດອນ ກໍເວົ້າເຖິງອົງພະເຢຊູຜູ້ຊົງເປັນກະສັດ ເປັນຈອມເຈົ້ານາຍ ຈອມລາຊານີ້ ເປັນທີ່ສະຖິດຂອງພະເຈົ້າ. ແລະ ພະອົງບອກວ່າ ທີ່ສະຖິດຂອງພະເຈົ້າກໍຈະຢູ່ກັບມະນຸດ. ພະຄຳພີວິວອນ ຫຼື ພະນິມິດ ບົດທີ 21 ຂໍ້ 3 ພະອົງຊົງສະຖິດກັບເຂົາ ແລະ ພວກເຂົາຈະເປັນໄພ່ພົນຂອງພະອົງ. ແລະ ພະຄຳພີວ່າ ພະເຈົ້າເອງປະທັບຢູ່ກັບເຂົາ. ໃນວັນນັ້ນນະ ເປັນວັນທີ່ມະນຸດທັງຫຼາຍລໍຄອຍຄຳຕອບທີ່ສົມບູນແບບ. ເພາະວັນນັ້ນພະເຈົ້າຈະເຊັດນ້ຳຕາທຸກຢົດ. ບົດທີ 4 ແມ່ນຂໍ້ທີ 4 ພະເຈົ້າຈະເຊັດນ້ຳຕາທຸກໆຢົດຈາກຕາເຂົາ. ພີ່ນ້ອງທີ່ກຳລັງເຈັບປວດ ຮ້ອງໄຫ້ຢູ່ ໃຫ້ມີກຳລັງ ໃຫ້ມີຄວາມຫວັງຂຶ້ນ ໃຫ້ຕັ້ງໃຈ ເພາະວັນນີ້ພີ່ນ້ອງອາດຈະເຈັບປວດ ຫຼື ຮ້ອງໄຫ້ ແຕ່ວ່າພີ່ນ້ອງຈະໄດ້ຮັບການປະເລົາປະໂລມ ແລະ ການພະເຈົ້າຈະເຊັດນ້ຳຕາເນາະ. ພະຄຳພີກໍວ່າ ພະອົງຈະເຊັດນ້ຳຕາທຸກຢົດຈາກຕາ ທຸກຢົດຈາກຕາຂອງເຂົາ. ໄພ່ພົນປະຊາກອນຂອງພະເຈົ້າ, ພະເຈົ້າຈະເຊັດນ້ຳຕາ. ພະເຈົ້າຈະປະເລົາປະໂລມ, ຄວາມເຈັບປວດຈະບໍ່ມີອີກຕໍ່ໄປ. ພະຄຳພີບອກວ່າ ຄວາມຕາຍກໍຈະບໍ່ມີອີກຕໍ່ໄປ. ຄວາມໂສກເສົ້າ, ການຮ້ອງໄຫ້ ຄືຄວາມເຈັບປວດ ຈະບໍ່ມີອີກຕໍ່ໄປ ແລະ ຄວາມເຈັບປວດຈະບໍ່ມີອີກຕໍ່ໄປບໍ? ເພາະວ່າພະອົງ, ເພາະສິ່ງທີ່ມີຢູ່ໃນຄາວກ່ອນນັ້ນກໍຈະລ່ວງລັບໄປ. ພີ່ນ້ອງຕັ້ງໃຈນະ, ຕັ້ງໃຈກັບພະເຈົ້າພະເຢຊູຄຣິດ, ບໍ່ອຽງຊ້າຍ, ບໍ່ອຽງຂວາ, ຕັ້ງໝັ້ນ ແລະ ເດີນຕໍ່ໄປ. ແນ່ນອນຢູ່ໃນບົນໂລກນີ້ ມີອຸປະສັກ, ການຂົ່ມເຫງ, ຄວາມລຳບາກຢ່າງມາກມາຍ, ແຕ່ຢາກໜູນໃຈພີ່ນ້ອງ, ຖ້າຜູ້ໃດຕິດສະໜິດກັບພະເຢຊູ, ຜູ້ນັ້ນຈະໄດ້ຮັບກຳລັງ, ລ້ຽວແຮງ, ເຫື່ອແຮງຂຶ້ນມາໃໝ່ ວັນຕໍ່ວັນ, ມື້ຕໍ່ມື້ ແລະ ພີ່ນ້ອງຈະສາມາດປະເຊີນກັບສະຖານະການ, ການເຄັ່ງຕຶງ, ຄວາມເຈັບປວດ, ຄວາມກົດດັນ ຫຼື ການຂົ່ມເຫງ, ພີ່ນ້ອງຈະສາມາດຕ້ານທານສະຖານະການໄດ້ ໂດຍແມ່ນ ອາຈານອັກຄະທູດ ອັກຄະສາວົກເປົາໂລບອກວ່າ ໂດຍຫຍັງ? ໂດຍມີພະຄຣິດຜູ້ຊູກຳລັງ ຢູ່ໃນຟີລິບປອຍ ບົດທີ 4 ຂໍ້ 13. ຜູ້ຮັບໃຊ້ຂອງພະເຈົ້າ ອັກຄະສາວົກເປົາໂລບອກວ່າ ຂ້າພະເຈົ້າສາມາດປະເຊີນ ແລະ ຕໍ່ສູ້ກັບທຸກສິ່ງໄດ້ ໂດຍມີພະຄຣິດຜູ້ຊູກຳລັງ. ນີ້ແຫຼະຄືການທີ່ເຮົາຕິດສະໜິດກັບອົງພະເຢຊູຄຣິດ. ໃນໂຍຮັນບົດທີ 15 ຂໍ້ 5 ພະອົງບອກວ່າ ຖ້າຜູ້ໃດເຂົ້າສະໜິດຢູ່ໃນພະອົງ, ພະອົງເຂົ້າສະໜິດຢູ່ໃນຜູ້ນັ້ນ, ຜູ້ນັ້ນຈະເກີດຜົນຫຼາຍ. ເຮົາປ່ຽນແປງເຮົາບໍ່ໄດ້, ເຮົາເກີດຜົນບໍ່ໄດ້, ແຕ່ຜູ້ໃດຍອມເຊື່ອຟັງ ແລະ ຕິດສະໜິດ ຜູກພັນກັບອົງພະເຢຊູຄຣິດ, ອົງພະວິນຍານບໍລິສຸດ ກັບພະຄຳຂອງພະເຈົ້າ, ພີ່ນ້ອງກໍຈະເກີດຜົນພາຍໃນ. ບໍ່ແມ່ນຜົນງານພາຍນອກ, ຜົນພາຍໃນ ຄືຜົນພະວິນຍານບໍລິສຸດ, ຄວາມຮັກ, ສັນຕິສຸກ, ຄວາມຍິນດີເນາະ. ຈັ່ງຊັ້ນ ໃນຄວາມລຳບາກທີ່ເຮົາກຳລັງປະເຊີນຢູ່ໃນປັດຈຸບັນນີ້, ພະຄຳພີວ່າເປັນຄວາມລຳບາກຊົ່ວໄລຍະໜຶ່ງ. ໃຫ້ເຂັ້ມແຂງນະພີ່ນ້ອງ. ຢາກຊູກຳລັງ ແລະ ຢາກໃຫ້ກຳລັງໃຈພີ່ນ້ອງ. ຜູ້ທີ່ເຊື່ອໃນພະເຢຊູແລ້ວ ຢ່າປະຖິ້ມຄວາມເຊື່ອ, ຢ່າໜີຈາກພະເຢຊູນະ. ແຕ່ສຳລັບຜູ້ທີ່ກຳລັງສະແຫວງຫາຢູ່, ຖ້າພີ່ນ້ອງເປັນຜູ້ໜຶ່ງທີ່ກຳລັງສັບສົນ, ເຈັບປວດ, ສິ້ນຫວັງກັບຊີວິດ, ຢາກເຊື້ອເຊີນພີ່ນ້ອງມາເຊື່ອໃນພະເຢຊູນຳກັນເຖາະ. ແລ້ວພີ່ນ້ອງຈະພົບແຕ່ສິ່ງດີໆ. ພີ່ນ້ອງ, ເມື່ອເຮົາເມື່ອຍ, ພະອົງກໍຈະເພີ່ມເຕີມກຳລັງແກ່ເຮົາ. ເມື່ອເຮົາຂາດສັນຕິສຸກ, ພະອົງກໍຈະເພີ່ມເຂົ້າມາ. ພະອົງເປັນພະເຈົ້າທີ່ຈະໃຫ້ທຸກຢ່າງແກ່ເຮົາ. ເລີ່ມຈາກເລື່ອງຂອງຝ່າຍວິນຍານ ຄືຄວາມລອດ ຄືໄຊຊະນະ ການປົດປ່ອຍຈາກຄຳສາບແຊ່ງ ຈາກເຊື້ອສາຍຕະກຸນ ຈາກປູ່ຍ່າຕາຍາຍ ຈາກອຳນາດມືດ ຈາກໂສ້ຕວນຂອງຊາຕານ ຈາກບຶງໄຟນະລົກ ເຂົ້າມາຢູ່ໃນອານາຈັກແຫ່ງແສງສະຫວ່າງ. ແລ້ວເມື່ອເຮົາເຊື່ອຟັງ ກໍຄືການເຮົາສຶກສາພະຄຳຂອງພະເຈົ້າ ແລະ ໄປປະຕິບັດຕາມ. ເຮົາຈະເຫັນວ່າຊີວິດຂອງເຮົາຄ່ອຍປ່ຽນແປງ. ບໍ່ມີຜູ້ໜຶ່ງຜູ້ໃດສາມາດ ບໍ່ມີຜູ້ໜຶ່ງຜູ້ໃດປ່ຽນແປງ 100% ປຶບ ບາດດຽວນະ. ຂ້ານ້ອຍເຊື່ອພະເຈົ້າມານີ້ຈັກປີລະ? 37 ປີແລ້ວບໍ? 38 ປີແລ້ວບໍ? ໂອ້ ໂດນເຕີບລະ ໂດນເຕີບລະ ຕັ້ງແຕ່ຂ້ານ້ອຍເປັນໜຸ່ມພຸ້ນ. ຂ້ານ້ອຍກໍບໍ່ໄດ້ປ່ຽນແປງບາດດຽວ ແຕ່ຄ່ອຍໆໄປ ເປັນຂັ້ນເປັນຕອນ ດີຂຶ້ນ ດີຂຶ້ນ. ຈິດໃຈ ອາລົມພາຍໃນ ສະໝອງ ພັກເຊົາ ພັກສະຫງົບ ດີຂຶ້ນ ບໍ່ວຸ່ມວາມ ບໍ່ຕັດສິນວຶບວັບ ບໍ່ເຮັດອັນໃດຕາມຄວາມຮູ້ສຶກຕາມລຳພັງ ເພາະການປ່ຽນແປງນີ້ມັນຄ່ອຍດີຂຶ້ນ ເມື່ອເຮົາຍອມໃກ້ຊິດກັບພະເຈົ້າເນາະ. ສະນັ້ນຢາກໜູນໃຈ ແລະ ໃຫ້ກຳລັງໃຈທຸກຄົນນະພີ່ນ້ອງ ຢ່າເມື່ອຍລ້າ. ພະຄຳພີໃນກາລາເຕຍບົດທີ 6 ຂໍ້ 9 ພະຄຳພີບອກວ່າເນາະ ຢ່າໃຫ້ພວກເຮົາເມື່ອຍລ້າໃນການເຮັດດີ ຖ້າວ່າໃຈ ຖ້າໃຈຂອງເຮົາບໍ່ທໍ້ຖອຍ ພວກເຮົາຈະໄດ້ເກັບກ່ຽວຕາມເວລາສົມຄວນ ສົມຄວນ. ໃຈ ໃຫ້ມີໃຈໃຫ້ພະເຢຊູ ໃຫ້ມີໃຈຮັກໃນພະເຈົ້າ ໃນອົງພະເຢຊູຄຣິດ ໃນການເຊື່ອຟັງ ໃນການຮັບໃຊ້ ໃນການເດີນກັບພະອົງ. ສິ່ງດີໆຈະເກີດຂຶ້ນກັບທຸກຄົນ ພີ່ນ້ອງທີ່ຮັກ. ສະນັ້ນ ຢ່າໃຫ້ພີ່ນ້ອງຕ້ອງທໍ້ໃຈ ແລະ ຍອມແພ້ເດີ້. ຖ້າພີ່ນ້ອງບໍ່ give up ບໍ່ຍອມແພ້ນະ ອາດຈະມີບັນຫາຫຍຸ້ງຍາກສັບສົນ ແຕ່ເດີນຕໍ່ໄປ ບໍ່ຢຸດບໍ່ຢັ້ງ ການອະທິຖານ ການນະມັດສະການ ການຂອບພະຄຸນ ໄປໂບດສະໝ່ຳສະເໝີ ເຂົ້າກຸ່ມສາມັກຄີທຳ ສຶກສາພະຄຳຂອງພະເຈົ້າ ຟັງ. ໂຣມບົດທີ 10 ຂໍ້ 17 ວ່າ ຄວາມເຊື່ອເກີດຂຶ້ນຈາກການໄດ້ຍິນໄດ້ຟັງ ຈາກໄດ້ຍິນໄດ້ຟັງພະຄຳຂອງພະເຈົ້າ. ຄວາມເຊື່ອ ໃນຄວາມເຊື່ອນັ້ນມັນມີພະລັງອຳນາດນະ ມີລິດເດດ ເກີດການອັດສະຈັນໄດ້. ເອົ້າ ພະເຢຊູເວົ້າເດ້ ໃນມາລະໂກບົດທີ 16 ຂໍ້ 17 ມັນເປັນເລື່ອງລິດເດດຂອງຄວາມເຊື່ອເດ້ ເປັນພະລັງອຳນາດຂອງຄວາມເຊື່ອ. ພະເຢຊູວ່າ ໝາຍສຳຄັນຈະເກີດຂຶ້ນກັບຜູ້ເຊື່ອນີ້ ເຂົາຈະຂັບໄລ່ຜີອອກໃນນາມຂອງເຮົາ ເຂົາຈະປາກພາສາແປກໆໄດ້ ເຂົາຈະຈັບງູໄດ້ ເຂົາດື່ມຂອງມີພິດຈະບໍ່ເປັນອັນຕະລາຍແກ່ເຂົາ ເມື່ອເຂົາວາງມືໃສ່ຄົນເຈັບໄຂ້ໄດ້ປ່ວຍຈະຫາຍດີເປັນປົກກະຕິ. ທຸກຢ່າງທີ່ເວົ້າມານີ້ກ່ຽວຂ້ອງກັບຄວາມເຊື່ອ. ສະນັ້ນເມື່ອເຮົາຟັງພະຄຳຂອງພະເຈົ້າ ຄວາມເຊື່ອເກີດຂຶ້ນຈາກການໄດ້ຍິນໄດ້ຟັງພະຄຳຂອງພະອົງນະ ແລະ ໃນຄວາມເຊື່ອນັ້ນມັນມີພະລັງ ມັນມີອິດທິລິດ ມັນມີອຳນາດ ເກີດການອັດສະຈັນ ຂັບຜີໃນນາມພະເຢຊູກໍອອກນະ. ສະນັ້ນເນາະ ຄວາມໝາຍວ່າຈັບງູໄດ້ນີ້ ບໍ່ໄດ້ໝາຍວ່າເອົາມືນີ້ໄປຈັບໂຕງູເດ້ ບໍ່ແມ່ນມືໂຕນີ້ເດ້. ກຳລັງບອກວ່າ ເມື່ອເຮົາມີຄວາມເຊື່ອນີ້ນະ ໃນພະເຈົ້າ ໃນພະເຢຊູຄຣິດຢ່າງຕາຍຕົວນີ້ ເຮົາມີສິດທິອຳນາດ ທີ່ຈະມີອຳນາດເໜືອອຳນາດຂອງວິນຍານຊົ່ວ ຜີຮ້າຍ ຊາຕານ. ບໍ່ໄດ້ໝາຍວ່າເອົາມືເຮົານີ້ໄປຈັບໂຕງູເດ້. ໝາຍວ່າເຮົານີ້ ພະເຈົ້າໃຫ້ເຮົາມີສິດທິໃນການ ແທນທີ່ຄົນທີ່ບໍ່ຢູ່ໃນພະເຈົ້າ ຜີມັນກໍບີບ ຊາຕານມັນກໍຄຸມ. ຂ້ານ້ອຍຂຽນເຂົ້າໄປໃນ ອັນນີ້ຄົງຈະເປັນຊ່ອງຂອງຄົນລາວນະ ທີ່ບອກວ່າ ຜູ້ຊາຍຄົນນັ້ນເດ ຈັກບໍ່ລະ ມັນເປັນຂ່າວເນາະ ເປັນຄລິບ ມາຂ້າພໍ່ຕົວເອງ. ຂ້ານ້ອຍບອກວ່ານັ້ນຄືກິດຈະການຂອງຊາຕານ. ໂຢຮັນບົດທີ 10 ຂໍ້ 10 ລັກ ຂ້າ ແລະ ທຳລາຍ. ຖ້າຄົນດີໆນະ ສະໝອງດີໆນະ ຊິໄປຂ້າພໍ່ຕົວເອງຫຍັງ ຫຼືຊິໄປຂ້າຄົນຫຍັງ? ມີແຕ່ພວກຜີເຂົ້ານັ້ນແຫຼະ ພວກຜີສິງນັ້ນແຫຼະ. ເມື່ອເຮົານະຈົມຢູ່ໃນຄວາມບາບ, ອຳນາດມືດ ຊາຕານ ວິນຍານຊົ່ວ ມັນມີອິດທິພົນເໜືອຄົນທັງປວງນີ້. ພະຄຳພີກໍເວົ້າຢູ່ໃນ 1 ເປໂຕ ບົດທີ 5 ຂໍ້ 8 ຊາຕານມັນເປັນເໝືອນສິງໂຕ, ມັນແຝກສຽງຊອກຫາຄົນທີ່ມັນຈະກັດກິນໄດ້. ແຕ່ວ່າຖ້າເຮົາມີຄວາມເຊື່ອທີ່ໃກ້ຊິດໜັກແໜ້ນຕາຍໃຈກັບພະເຢຊູ, ເຮົາມີອຳນາດຈະບີບຈັບງູໄດ້. ແທນທີ່ມັນຈະບີບເຮົາ, ມັນຈະຄຸມເຮົາ. ມະນຸດທັງຫຼາຍໃນບົນໂລກນີ້ນະ ຜີຄຸມຢ່າງມາກມາຍນະ. ດຽວຊິໃຫ້ພີ່ນ້ອງເບິ່ງເດີ. ຊາຕານຄຸມມະນຸດໃນບົນໂລກນີ້. ມາເປີດໄປໃນ 1 ໂຢຮັນ ໃນ 1 ຢອນ ບົດທີ 5 ຂໍ້ 19 ພະຄຳພີບອກວ່າ ເຮົາທັງຫຼາຍຮູ້ຢູ່ວ່າເຮົາເກີດຈາກພະເຈົ້າ. ມະນຸດສະໂລກທັງໝົດ, ມະນຸດທັງໝົດ ຈົມຢູ່ໃຕ້ອຳນາດຂອງມານ. ເວົ້າເຖິງມະນຸດໂລກທັງໝົດ, ບໍ່ໄດ້ເວົ້າເຖິງຄົນລາວຄົນໄທ. ຢູ່ທີ່ນີ້ກຳລັງວ່າ ມະນຸດຄົນໃດທີ່ບໍ່ເຂົ້າມາເພິ່ງໃນພະຄຸນ ໃນພະເຢຊູ ໃນລິດອຳນາດຂອງພະເຈົ້ານີ້ນະ, ຜູ້ນັ້ນກໍຖືກການປົກຄຸມດ້ວຍອຳນາດມືດຂອງຊາຕານ. ມະນຸດຂອງເຈົ້າ ໂອ້ ເພ້ອຝັນເພ້ອເຈີ້ ມັນມີຫຼາຍຮູບແບບ. ມັນມາເລ່ຫຼ່ຽມຂອງນັກຕົ້ມຕຸນມາຫຼາຍດຽວນີ້ນະ, ຫຼາຍທີ່ສຸດ. ຊ້ຳແລ້ວຊ້ຳເລົ່າ ມະນຸດຖືກຊາຕານຫຼອກ, ຖືກຊາຕານຫຼອກຊ້ຳແລ້ວຊ້ຳເລົ່າເນາະ ພີ່ນ້ອງທີ່ຮັກ. ເພາະມະນຸດບໍ່ຍອມເຂົ້າມາເຊື່ອຟັງ, ບໍ່ຢູ່ພາຍໃຕ້ຂອງອົງພະເຢຊູຄຣິດ, ບໍ່ຢູ່ພາຍໃຕ້ຂອງພະວິນຍານບໍລິສຸດ. ຂ່າວນີ້ເຮົາໄດ້ຍິນຕະຫຼອດ, ແຕ່ກະຫຼາຍຄັ້ງຫຼາຍຄົນກໍຖືກຫຼອກເນາະ ພີ່ນ້ອງທີ່ຮັກ. ແຕ່ວ່າຖ້າເຮົາມາຢູ່ພາຍໃຕ້ພະເຢຊູຄຣິດ, ເຮົາຈະບໍ່ຖືກຫຼອກ. ຄວາມຮັກຂອງພະອົງກໍເປັນຄວາມຮັກທີ່ຈິງຈັງ, ຈິງໃຈ, ອະມະຕະ, ທີ່ບໍລິສຸດ, ບໍ່ເສແສ້ງປັ້ນແຕ່ງ, ບໍ່ໜ້າວາຍຫຼັງຫຼອກ, ບໍ່ໃສ່ໜ້າກາກນະ. ຖ້າບາດນີ້ເມື່ອຄົນນະ ຖ້າເຮົາເດີນກັບພະເຈົ້າຢ່າງໃກ້ຊິດນະ, ເຮົາກໍຈະມີລັກສະນະ, ມີຫົວໃຈຂອງພະເຈົ້າ, ລັກສະນະຂອງພະເຈົ້າ, ມີ DNA ຂອງພະເຈົ້ານະ. ພະເຈົ້າເປັນພະເຈົ້າທີ່ເຕັມລົ້ນດ້ວຍຄວາມຮັກ, ເປັນພະເຈົ້າທີ່ບໍລິສຸດ, ເປັນພະເຈົ້າທີ່ຊອບທຳ, ເປັນພະເຈົ້າທີ່ເຕັມໄປດ້ວຍ ມີແຕ່ທາງບວກ. ທາງລົບນັ້ນມາຈາກຊາຕານ. ພະເຢຊູມາເພື່ອຈະໃຫ້ຊີວິດ, ໃຫ້ຄວາມຫວັງ, ປະທານສັນຕິສຸກ, ໄຊຊະນະໃນບົນໂລກນີ້, ພະພອນໃນບົນໂລກນີ້. ມື້ເຊົ້ານີ້ກໍເວົ້າເຖິງການສົ່ງຕໍ່ພະພອນໃນບົນໂລກນີ້ ພີ່ນ້ອງທີ່ຮັກເນາະ. ຈັ່ງຊັ້ນ ໃຫ້ເຮົາໝັ້ນໃຈ, ຖ້າເຮົາຕິດສະໜິດກັບພະເຢຊູໃນເວລານີ້, ໃນບົນໂລກນີ້, ເຮົາພົບການປ່ຽນແປງ, ເຮົາພົບການອັດສະຈັນ, ແລ້ວເຮົາພົບການທຳງານ, ການທຳງານຂອງພະເຈົ້າຢູ່ໃນຕົວເຮົານີ້ນະ. ຜູ້ທີ່ມີປະສົບການກໍບໍ່ໄດ້ຍາກ ພີ່ນ້ອງ. ຜູ້ທີ່ຍັງບໍ່ໄດ້ປະສົບການກັບອຳນາດ, ກັບລິດເດດການອັດສະຈັນ ຫຼື ການປ່ຽນແປງພາຍໃນ ຫຼື ການເຕັມລົ້ນໃນພະຄຸນ, ໃນເສລີພາບ, ໃນຄວາມຮັກ, ໃນຄວາມຍິນດີ, ຟັງ 100 ຄັ້ງກໍບໍ່ເຂົ້າໃຈ. ແຕ່ຜູ້ທີ່ມີປະສົບການນັ້ນນະ ງ່າຍໆ ພີ່ນ້ອງ, ຟັງໜ້ອຍໜຶ່ງ, ເວົ້າໜ້ອຍໜຶ່ງ, ຈັ່ງໃດກໍສຳຜັດກໍເຂົ້າໃຈ, ເພາະເຮົາມີປະສົບການແລ້ວ. ເມື່ອເວົ້າເຖິງສັນຕິສຸກ, ເມື່ອເຮົາມີປະສົບການໃນສັນຕິສຸກ, ເຮົາກໍເຂົ້າໃຈ. ເມື່ອເຮົາເວົ້າເຖິງເສລີພາບ, ເມື່ອເຮົາມີເສລີພາບໃນພະວິນຍານ, ເຮົາກໍເຂົ້າໃຈ. ແຕ່ວ່າຜູ້ທີ່ຍັງບໍ່ໄດ້ຮັບ, ຜູ້ທີ່ຍັງບໍ່ໄດ້ປະສົບການ, ກໍຍັງເປັນ ແມ່ນບໍ່? ຈັກມາເວົ້າເລື່ອງອີ່ຫຍັງ? ແຕ່ລະມື້ແຕ່ລະວັນນະເວົ້າແຕ່ເລື່ອງພະເຢຊູ, ຟັງກໍບໍ່ເຂົ້າໃຈ, ຈັກແມ່ນເວົ້າອີ່ຫຍັງນະ. ອັນນີ້ຄືອາການບອດໃນຝ່າຍວິນຍານ, ປິດໝົດເລີຍ, ບໍ່ເຂົ້າໃຈ. ເນາະ. ເຮົາຂອບຄຸນພະເຢຊູສຳລັບພີ່ນ້ອງທີ່ເປີດໃຈ. ເມື່ອເຮົາຍອມຕໍ່ພະເຈົ້ານະພີ່ນ້ອງ, ຊີວິດຂອງເຮົາຈະດີຂຶ້ນ. ມັນກໍມີມຸມມອງໄດ້ອີກ, ເປັນຄຣິສຕຽນແລ້ວຊີວິດຄືບໍ່ດີຂຶ້ນ? ອັນນັ້ນມັນກໍເລື່ອງຄວາມເຊື່ອຂອງໃຜຂອງມັນເດ້. ດີຂຶ້ນແນ່ນອນ ຖ້າເຮົາປະຕິບັດທຳຖືກ, ຢຳເກງພະເຈົ້າ, ເຊື່ອຟັງພະເຈົ້າ. ແຕ່ວ່າຖ້າມີແຕ່ເຊື່ອແຕ່ປາກ, ມີແຕ່ປາກເຊື່ອ ແລະ ການກະທຳ ແລະ ເຮັດຕາມໃຈ, ມັນກໍບໍ່ດີຂຶ້ນ. ກໍຄືວ່າເຊື່ອວ່າຍອມວ່າມີພະເຈົ້າ, ແຕ່ບໍ່ເຊື່ອຟັງ, ບໍ່ຢາກເຮັດຕາມພະຄຳຂອງພະເຈົ້າ. ພະຄຳຂອງພະເຈົ້າບອກໃຫ້ອະໄພ, ເຮົາລະເຈັບຢູ່ ແບບກັດແຂ້ວກັດຟັນຢູ່, ຂຸ່ນເຄືອງໃນຈິດໃຈ, ໄດ້ຍິນຊື່ຂອງຜູ້ນັ້ນ ທີ່ເຮັດໃຫ້ເຮົາເຈັບ, ເຫັນເຂົາໄດ້ດີກໍອິດສາບັງບຽດເຈັບປວດນະ. ແຕ່ພະຄຳຂອງພະເຈົ້າສອນເຮົາໃຫ້ກຽດຊຶ່ງກັນແລະກັນ. ການໃຫ້ກຽດຖືວ່າຄົນອື່ນດີກວ່າເຮົາ. ຮັກສັດຕູ, ອະໄພໃຫ້ຊຶ່ງກັນແລະກັນ. ຖ້າຊີວິດຂອງເຮົານະບໍ່ປະຕິບັດຕາມ ຫຼື ບໍ່ມີຊີວິດແບບໃນພະຄຳຂອງພະເຈົ້າ, ເຮົາກໍບໍ່ເຫັນການປ່ຽນແປງ. ເຊື່ອໃນພະເຈົ້າຫຼາຍຟ້າຫຼາຍປີ ກໍບໍ່ເຫັນຫຍັງການປ່ຽນແປງ, ນິໄສໃຈຄໍກໍບໍ່ປ່ຽນແປງ, ສະພາບການຂອງຊີວິດການເປັນຢູ່ກໍບໍ່ປ່ຽນແປງ, ບໍ່ດີຂຶ້ນ. ເຮົາຕ້ອງພິຈາລະນານະເນາະ. ສະນັ້ນ ແນ່ນອນ ສິ່ງສຳຄັນການເລີ່ມຕົ້ນກໍຄືເລີ່ມຕົ້ນພາຍໃນເນາະ. ສະນັ້ນ ຂອບຄຸນພະເຢຊູສຳລັບຜູ້ທີ່ເຂົ້າໃຈ, ຜູ້ທີ່ບໍ່ເຂົ້າໃຈ, ຜູ້ຍັງບໍ່ໄດ້ປະສົບການ, ກໍຂໍພະອົງເປີດຕາໃຈໃຫ້ໄດ້ພົບກັບຄວາມຈິງ. ເມື່ອເຮົາໄດ້ຮັບແລ້ວນະພີ່ນ້ອງ, ພີ່ນ້ອງຈະຢູ່ບໍ່ເປັນ. ພີ່ນ້ອງຢາກແບ່ງປັນໃຫ້ຄົນອື່ນ. ພີ່ນ້ອງຢາກເວົ້າເລື່ອງພະເຢຊູ, ເວົ້າເລື່ອງຄວາມຮັກ, ເວົ້າເລື່ອງສັນຕິສຸກ, ຄວາມຍິນດີ, ຄວາມຕື່ນເຕັ້ນທີ່ໄດ້ຮັບ. ເມື່ອເຮົາມີ, ເຮົາໄດ້ຮັບແລ້ວ, ເຮົາຢູ່ບໍ່ເປັນນະ. ຜູ້ທີ່ຍັງບໍ່ປະສົບການ, ຍັງບໍ່ໄດ້ຮັບ, ກໍບໍ່ຕື່ນເຕັ້ນ. ແຕ່ຜູ້ທີ່ມີປະສົບການກັບອຳນາດ, ກັບລິດເດດກະຂອງພະວິນຍານ, ຂອງພະລັງຮັກຂອງພະເຢຊູຄຣິດ, ລິດເດດແຫ່ງພະຄຳຂອງພະເຈົ້າ, ຂອງການທຳງານຂອງພະວິນຍານບໍລິສຸດ, ຕື່ນເຕັ້ນການປ່ຽນແປງພາຍໃນ, ຈາກຄວາມໂສກເສົ້າກາຍເປັນຄວາມຊື່ນຊົມຍິນດີ, ຈາກການພ່າຍແພ້ເປັນໄຊຊະນະ, ຈາກຄວາມອ່ອນແອເປັນກຳລັງ, ຈາກຄວາມສິ້ນຫວັງເຕັມລົ້ນດ້ວຍຄວາມຫວັງ, ພະລັງໃນຄວາມຫວັງນະ. ການປ່ຽນແປງພາຍໃນ, ບັນຍາກາດຂອງຫົວໃຈ ແລະ ສະໝອງ, ຄັ້ງໜຶ່ງແບບຫົວມັນຕັນ, ມັນເຄັ່ງຕຶງ, ແຕ່ເວລານີ້ຮັບການປົດປ່ອຍ, ມີເສລີພາບແລ້ວ, ບໍ່ຢູ່ໃນຄວາມກົດດັນ, ບໍ່ຢູ່ໃນການທຸກໃຈ. ຄັ້ງກ່ອນແບກຫາບພາລະໜັກ, ດຽວນີ້ບໍ່ໄດ້ແບກຫາບແລ້ວ, ເພາະພະເຢຊູທຳໝົດແລ້ວບົນໄມ້ກາງເຂນ. ບໍ່ຍາກພີ່ນ້ອງ, ບໍ່ຍາກ. ຂໍແຕ່ເປີດຫົວໃຈ ແລະ ຍອມເຊື່ອຟັງເຖາະ, ບໍ່ໄດ້ຍາກນະ. ເວລາຂ້ານ້ອຍຍັງບໍ່ໄດ້ພົບເນາະ, ເຊື່ອພະເຈົ້າຕັ້ງແຕ່ເປັນໜຸ່ມ, ໄປກໍຍັງ ຕອນໜຸ່ມໆກໍຍັງກິນເຫຼົ້າເມົາຢາ ອອກໆເຂົ້າໆໃນໂບດ, ບໍ່ໜັກບໍ່ແໜ້ນ, ຍັງບໍ່ໄດ້ພົບພະເຈົ້າເປັນການສ່ວນຕົວ. ເຊື່ອບໍ່ປະຕິເສດ, ກໍຮັບເອົາພະເຢຊູຕັ້ງແຕ່ເປັນໜຸ່ມ, ແຕ່ຍັງບໍ່ໄດ້ພົບການປ່ຽນແປງພາຍໃນ. ແຕ່ເມື່ອພົບພະເຈົ້າເປັນການສ່ວນຕົວແລ້ວ, encounter with Jesus, ປະສົບການກັບພະເຢຊູເປັນການສ່ວນຕົວແລ້ວ, ເກີດການປ່ຽນແປງພາຍໃນ, ພະວິນຍານທຳງານ. ໂອ້ ຂອບຄຸນພະເຢຊູເນາະ. ສະນັ້ນ ໃຫ້ກຳລັງໃຈພີ່ນ້ອງເດີ, ຜູ້ໃດໄດ້ຮັບແລ້ວຫັ້ນນະ, ມີສັນຕິສຸກແລ້ວກໍເອົາມາແບ່ງປັນ. ອັດວິດີໂອສັ້ນໆກໍໄດ້, 5 ນາທີກໍໄດ້, ເວົ້າຢູ່ໃນນີ້, ໃນຢູທູບ, ໃນເຟສບຸກນີ້, ບໍ່ຢ້ານບໍ່ອາຍພີ່ນ້ອງ. ອາຈານເປົາໂລວ່າ ຂ້າພະເຈົ້ານີ້ບໍ່ມີຄວາມລະອາຍສຳລັບຂ່າວປະເສີດ, ຢູ່ໃນໂຣມບົດທີ 1 ຂໍ້ 16. ຄົນທີ່ໄດ້ຮັບເຕັມໆ ອີ່ມໆ ລົ້ນໆ ນີ້ ວ້າຍ ບໍ່ມີອາຍນະ. ບໍ່ມີຢ້ານ ແລ້ວກໍບໍ່ມີອາຍ, ຈັກຊິອາຍຫຍັງ ຊິຢ້ານຫຍັງ. ເຮົາ ນີ້ແຫຼະ ເຮົາເອີ້ນວ່າປົດປ່ອຍ. ເຮົາມີໄຊຊະນະ, ເຮົາຮັບການປົດປ່ອຍຈາກອຳນາດມືດ, ຈາກວິນຍານຊົ່ວຜີຮ້າຍ, ຈາກກົດເກນຂອງມະນຸດທີ່ຄວບຄຸມ, ແຕ່ເຮົາປ່ອຍໃຫ້ພະວິນຍານບໍລິສຸດເຄື່ອນໄຫວ. ເກີດພະລັງໃຈ ຢາກແບ່ງປັນເນາະ. ຂອບຄຸນພະເຢຊູ. ອ້າວ ເອເມນ. ຢູ່ໃນບົນໂລກນີ້ ເຮົາສາມາດພົບກັບພະພອນ. ຈາກໂລກນີ້ໄປ ເຮົາມີສະຖານທີ່ທີ່ຈະໄປຢູ່ນິລັນດອນ. ສະນັ້ນ ຄົນທີ່ມີຄວາມໃກ້ຊິດທີ່ຖືກຕ້ອງນະ ບໍ່ວຸ່ນວາຍດອກ. ແບບສະບາຍໆ ພີ່ນ້ອງ ເພາະສິ່ງທີ່ມັນຍາກ ພະເຢຊູທຳໃຫ້ແລ້ວ. ຄົນທີ່ໄປຍາກນີ້ ເພາະຢາກໄປ ຢາກທຳເອງ ຢາກແກ້ໄຂດ້ວຍວິທີການຂອງຕົວເອງເນາະ. ແຕ່ວ່າມັນກໍຕ້ອງເບິ່ງແບບນີ້ອີກນະ ຄືຄວາມບາບ ຫຼື ບັນຫາເຮົາສ້າງມາດົນນານຫັ້ນນະ. ແນ່ນອນ ມາເຊື່ອໃນພະເຢຊູ ການຊຳລະບາບນີ້ ມັນປິດໄປ ອອກໄປ. ແຕ່ຜົນສະທ້ອນໃນສິ່ງທີ່ເຮົາສະສົມໄວ້ ຫຼືວ່າໃນສິ່ງທີ່ເຮົາທຳນະ ມັນຍັງໄດ້ຮັບຜົນສະທ້ອນຢູ່ໃນຕົງນີ້. ຄືຍົກຕົວຢ່າງຊະ ເຮົາໄປຢືມເງິນຄົນ ເຮົາກໍຕ້ອງໃຊ້ໜີ້ຄືນແມ່ນບໍ່? ເອົາຍົກຕົວຢ່າງອີກ ຖ້າຜູ້ຍິງ ເດັກນ້ອຍໄວລຸ້ນ ບໍ່ແຕ່ງງານ ອາຍຸ 13 14 ປີ 15 ປີ ເປັນໄວລຸ້ນ ແບບຫຼົງຕົວໄປໃນສັງຄົມທີ່ເປື່ອຍເຫຍື່ອຍ ໄປມີທ້ອງ ຫຼື ມີລູກກ່ອນແຕ່ງງານ ແລ້ວກໍຫຍັງ? ກໍຕ້ອງໄດ້ຮັບຜົນສະທ້ອນ ອອກລູກມາກໍຕ້ອງໄດ້ລ້ຽງລູກ ລຳບາກ. ອັນນີ້ຄືຜົນທີ່ໄດ້ຮັບ. ຫຼາຍຄົນກໍເປັນແມ່ລ້ຽງດ່ຽວ ດ້ວຍເຫດຜົນອັນໃດກໍ ມັນມີຫຼາຍ ຫຼາກຫຼາຍເນາະ. ມັນມີການຕັດສິນໃຈທີ່ເຮົາທຳຜິດໃນອະດີດ ບາງເລື່ອງມັນເປັນຜົນສະທ້ອນເຮົາປັດຈຸບັນ. ແຕ່ການອະໄພຍະໂທດບາບນີ້ ພະອົງອະໄພໃຫ້ແລ້ວເມື່ອເຮົາມາເຊື່ອ. ແຕ່ເຮົາຍັງປະເຊີນກັບຄວາມລຳບາກ ທີ່ມັນເປັນຜົນສະທ້ອນທີ່ເຮົາໄດ້ທຳໄວ້ມາຫຼາຍປີ. ກໍຄືການຕໍ່ສູ້ຄວາມຮັບຜິດຊອບໃນຕົງນີ້ແຫຼະເນາະ. ຈັ່ງຊັ້ນນະ ມັນບໍ່ແມ່ນວ່າພິບຕາດຽວທຸກຢ່າງມັນຈະປ່ຽນແປງ. ບາງຄົນວ່າ ເອົ້າ ມາເຊື່ອພະເຢຊູມັນຄືລຳບາກ ມັນຄືບໍ່ດີຂຶ້ນ. ໂອ້ ມັນຕ້ອງໃຊ້ເວລາເດ້ພີ່ນ້ອງ, ອົດທົນນະເນາະ, ໃຫ້ກຳລັງໃຈ ແລະ ບໍ່ຍອມແພ້, ສູ້ຕໍ່ໄປ, ສູ້ໄປດ້ວຍກັນເນາະ. ຢູ່ໃນບົນໂລກນີ້ ຖ້າເຮົາຕິດສະໜິດກັບພະອົງ ເຮົາຈະເກີດຜົນ. ລົມຄຸຍກັບພະອົງ ກັບພະເຈົ້າທຸກວັນ, ກັບພະຄຳ ກັບພະວິນຍານເນາະ. ຖ້າເຮົາຈາກໂລກນີ້ໄປ ເຮົາກໍມີສະຖານທີ່ທີ່ໝັ້ນຄົງຢູ່ ຄືໃນອານາຈັກຂອງພະເຈົ້າ. ເອເມນ. ສະນັ້ນຢ່າທໍ້ໃຈນະ, ໃຫ້ກຳລັງໃຈພີ່ນ້ອງເນາະ. ຂ້ານ້ອຍກໍບໍ່ຈັກຊິເວົ້າ ກໍສຸດແຕ່ໜູນໃຈ. ເຫັນມະນຸດໃນບົນໂລກນີ້ກໍສົງສານເນາະ, ກໍໄດ້ແຕ່ອະທິຖານ ແລະ ແນະນຳເທົ່ານັ້ນ, ກໍບໍ່ສາມາດໄປບີບບັງຄັບຜູ້ໃດ. ເປັນຫຍັງຕ້ອງເທດ, ຕ້ອງສອນ, ຕ້ອງໜູນໃຈຕະຫຼອດ? ບາງຄົນອາດຈະເບິ່ງ ເລື່ອງໄຮ້ສາລະ, ຈັກເວົ້າອີ່ຫຍັງ, ກໍບໍ່ເປັນຫຍັງເນາະ. ຜູ້ໃດບໍ່ເຊື່ອກໍຕົວໃຜຕົວມັນ. ຂ້ານ້ອຍຂໍຢູ່ໃນຄວາມສະຫງົບສຸກ, ຢູ່ໃນສັນຕິສຸກ, ມີຊີວິດລຽບງ່າຍ, ບໍ່ວຸ່ນວາຍ, ບໍ່ປວດຫົວ, ບໍ່ເຄັ່ງຕຶງ. ໃຜຢາກວຸ່ນວາຍໃດກໍໄປໂລດ, ແຕ່ຂ້ານ້ອຍບໍ່ວຸ່ນວາຍ, ບໍ່ວຸ່ນວາຍ, ເພາະພົບສັນຕິສຸກທີ່ມາຈາກພະເຢຊູແລ້ວ. ເອເມນ. ບໍ່ເຄັ່ງຕຶງ ເພາະພົບເສລີພາບໃນພະວິນຍານແລ້ວ. ເອເມນ. ບໍ່ຢ້ານກົວ ເພາະໄດ້ຮັບພະພອນ, ຮັບແລ້ວຮັບອີກ. ກຳລັງອັນສົດໃໝ່ສົດໃສໃນຊີວິດແຕ່ລະມື້ແຕ່ລະວັນ ຈາກອົງພະວິນຍານ, ຈາກອົງພະເຢຊູ, ຈາກພະຄຳຂອງພະເຈົ້າ. ສະນັ້ນເມື່ອໄດ້ຮັບແລ້ວກໍອົດບໍ່ໄດ້ຢາກມາເວົ້າ, ມາແບ່ງປັນ. ສຳລັບພີ່ນ້ອງເດ້, ພີ່ນ້ອງໄດ້ແບ່ງປັນສັນຕິສຸກ, ແບ່ງປັນຄວາມຮັກໃຫ້ຄົນອື່ນບໍ່? ໜຶ່ງຕໍ່ໜຶ່ງກໍໄດ້. ແຕ່ລະມື້ຕັ້ງເປົ້າໝາຍວ່າເຮົາຈະເປັນເກືອ ແລະ ແສງສະຫວ່າງ, ວ່າເຮົານີ້ຈະເປັນພະພອນແກ່ ເລີ່ມຈາກຜູ້ໜຶ່ງກໍໄດ້. ຖ້າບໍ່ມີຜູ້ໃດກໍເອົາຄົນຢູ່ໃນອ້ອມຂ້າງເຮົາ ໃນຄອບຄົວເຮົາກໍໄດ້ເນາະ. ຂໍພະເຈົ້າເສີມກຳລັງເພີ່ມເຕີມໃຫ້ແກ່ພີ່ນ້ອງ ໃຫ້ເປັນເກືອ ແລະ ແສງສະຫວ່າງແກ່ຄົນຕໍ່ໆໄປ. ເພາະຄົນໃນບົນໂລກນີ້ຍັງຂາດຄວາມຫວັງ, ຂາດກຳລັງ, ນ້ອຍໃຈຢ່າງມາກມາຍ. ເມື່ອເຮົາໄດ້ຮັບແລ້ວ ຢ່າກອດໄວ້ເນາະ. ຂ້ານ້ອຍຈະບໍ່ກອດຫຍັງໄວ້ເລີຍ, ບໍ່ເກັບຫຍັງໄວ້. ຮັບສິ່ງໃດເນາະ ທີ່ມາຈາກພະເຈົ້ານີ້ ແບ່ງປັນອອກໄປພີ່ນ້ອງ, ແບ່ງປັນອອກໄປ. ຢາກເຫັນມະນຸດມີຮອຍຍິ້ມ, ຢາກເຫັນມະນຸດມີສັນຕິສຸກ, ຢາກເຫັນມະນຸດມີກຳລັງ, ມີຄວາມຊື່ນບານເນາະ. ເອົາ ເອແມນ. ວັນນີ້ເຮົາມີທີ່ຢູ່ນິລັນດອນໃນອານາຈັກຂອງພະເຈົ້າ. ຂອບຄຸນພະເຢຊູເນາະ. ເອົາ ຕາຍໄປໄດ້ກຳໄລເດີ, ຢ່າຢ້ານເດີ. ແລະ ມີທີ່ຢູ່ທີ່ໝັ້ນຄົງອີກ, ບໍ່ຕ້ອງຢ້ານ, ບໍ່ວຸ່ນວາຍ, ບໍ່ເຄັ່ງຕຶງ, ບໍ່ຢ້ານ ກູວ່າ. ເອແມນເນາະ. ໃຫ້ພະເຢຊູໄດ້ຮັບກຽດ. ເອົາ ເຮົາລົມກັນໃໝ່ຄລິບໜ້າເນາະ, ຈະອອກມາເທື່ອລະເລັກເທື່ອລະໜ້ອຍ, ມີມາກມາຍພີ່ນ້ອງ. ບາຍບາຍ, ພົບກັນໃໝ່ເນາະ. ພະເຈົ້າອວຍພອນ. ເອແມນ, ເອແມນ. ພົບກັນໃນຄລິບໜ້າ. ບາຍບາຍ.